Amhākaṃ saṃvaggātāni bhojetvāna guṇākaraṃ. Tehi tuvaṃ aggidānaṃ nimantetthāma bhojanaṃ. Bhonto antimāsabhaṇa သာဓု ကီလနာ ပူႇၸေႃႇလႄႈ ဆင်းရဲခြင်းမှ ဤဌာနသို့ ညီညာဖြာဖြာ စုစည်းလာကြသည့် ကလျာဏမိတ်အပေါင်း၊ အို သူတော်ကောင်းတို့၊ ဒေတဝ ဆိုင်ရာ သံဃာသမဂ္ဂအဖွဲ့ချုပ် ရှမ်းအရှေ့ ဒုတိယဂိုဏ်းချုပ် ခေါင်အုပ် အဓိကယ အဂ္ဂမဟာ သဒ္ဓမ္မဇောတိက တစ ရတ္တိညု မဟာနာယက ဂုဏ်ဘုန်းခသေ ထေရအကျော် ဆရာတော် ရှင်သူမြတ်၏ ဂုဏာကရံ သီလ သမာဓိ ပညာ သိက္ခာ 300 ရတ္တိညု မဟာနာယက ဂုဏ်တော်မြတ်ကို ဂုဏာကရံ ဗုဒ္ဓ ဂုဏာကရံ ဗုဒ္ဓသာသနာ ဝုဍ္ဎီကရဂုဏ်၊ ဗုဒ္ဓသာသနာ ဟိတတြႃးဂုဏ်၊ ဗုဒ္ဓသာသနာ နုရက္ခိတဂုဏ်၊ မဟာထေရဂုဏ်၊ အဂ္ဂမဟာ သဒ္ဓမ္မဇောတိကတစ ဂုဏ်တော် အနန္တ အဝဝကို ပူဇိတဝါန အာမိသဓမ္မနဌာနတို့ဖြင့် ဂါရဝတင်ချီ အၺ်ႇဇလိပဏာမ ပူဇော်ကြကုန်ဖြစ်၍ ဒါနီ 1381 ခု ဥတုဝသန္တ တစောင်းမုန်းလ၏ ဆန်းပရေတွက် 3 ရက်နေ့ ရောက်ရာ ဤညနေ ဆည်းဆာ အခါသမယ၌ သာဝက ဆရာ စုံလင်စွာလျှင် သံဃာတော် ရှေ့သွား ဒါယကာ ဒါယကာမများ တပည့်သားတို့သည် သမဂ္ဂ အန္တိမကာလ တူမျှခွင့်ရေး ခြင်္တွေး တောက်ကြွား စုဝေး ရောက်ရှိလာကြပါကုန်မည် ဘုရား။ စုဝေး ရောက်ရှိလာကြပါကုန်မည် ဘုရား။ ဘန္တေ ဘန္တေ ရှမ်းပြည်နယ်လုံးဆိုင်ရာ သံဃာသမဂ္ဂအဖွဲ့ချုပ် ရှမ်းအရှေ့ ဒုတိယဂိုဏ်းချုပ် ခေါင်းအုပ် အဓိကယ အဂ္ဂမဟာ သဒ္ဓမ္မဇောတိကတစ ရတ္တိညု မဟာနာယက ဂုဏ်ဘုန်းခသေ ထေရအကျော် ဆရာတော် ရှင်သူမြတ်ကြီး ဘုရား။ ဘန္တေ လူ့ပြည်ကိုညီ နတ်ထီးကိုပျော် ဆရာတော် ရှင်သူမြတ်ကြီး ဘုရား။ တို့ အရှင်မြတ်ဘုရားကို ပူဇနံ ပူဇိတုံ အန္တိမ အဂ္ဂိဇာပန ပူဇော်ကြရန် အလို့ငှာ နိမန္တသာမ အသိပေး လျှောက်ထား ဖိမန္တက ပြုကြပါကုန်၏ ဘုရား။ တို့ အရှင်မြတ်ဘုရားသည် တို့ ရှမ်းပြည်နယ်လုံးဆိုင်ရာ သံဃာသမဂ္ဂအဖွဲ့ချုပ် ရှမ်းအရှေ့ ဒုတိယဂိုဏ်းချုပ် ခေါင်းအုပ် အဓိကယ အဂ္ဂမဟာ သဒ္ဓမ္မဇောတိကတစ ရတ္တိညု မဟာနာယက ဂုဏ်ဘုန်းခသေ ထေရအကျော် ဆရာတော် ရှင်သူမြတ်ကြီးသည် အဂ္ဂိဒါနံ တေဇောဓာတ်ကို မီးပူဇော်မည့် လောင်းတိုက်တော်သို့ အဂ္ဂိဒါနံ ဘုရားတပည့်တော်များ တပည့်သံဃာ ဇောဓာတ်ကို မီးပူဇော်မည့် လောင်းတိုက်တော်သို့ ဧဟိ ကြွတော်မူပါ ဘုရား။ ဧဟိ ယခု ပင့်တော်ပါမည်။ မြင့်တာရှိ ချိန်မဆွဲပါလျှင် နောက်ဆုံးခါ ပူဇော်ကြမှာမို့ ကြွချီတော်မူလှည့်ပါ ဆရာတော်သခင် အရှင်မြတ်ကြီး ဘုရား။ သာဓု သာဓု သာဓု။ ပၢၵ်ႇၵၼ် မိူၼ်ၵၼ်တေႃႈလီၶႃႈ။ ယၢမ်းၽွင်းမိူဝ်ႈလဵဝ်ၼႆႉ ပဵၼ်ယၢမ်းၽွင်း လုၵ်ႈသိတ်ႇလုၵ်ႈၼွင်ႉ တၵႃႇသထေးၶႃႈ တင်းမူတ်းတင်းသဵင်ႈ တေလႆႈယွၼ်းၽိတ်ႈပၢင်းဢဝ် ၶၢပ်ႈတူဝ်သြႃႇၸဝ်ႈလူင်ႁဝ်းၶႃႈသေလႄႈ ၶိုၼ်ႈၼိူဝ်ၵွင်ၽိုၼ်းသေလႄႈ ယွၼ်းႁဵတ်းပဵၼ် ဢၼ်ႇတိမ ဢၵ်ႉၵိသႃႇပၼ ၵႂႃႇၼႆတီႈၶႃႈဢေႃႈ။ သြႃႇၸဝ်ႈလူင်ႁဝ်း ပဵၼ်ပၼ်တၢမ်ႇႁဝ်းၶႃႈသေလႄႈ ၶေႃႁဝ်းၶႃႈ တင်းမူတ်းတင်းသဵင်ႈ လႆႈၽိတ်ႈပၢင်းၵႂႃႇ ယၢမ်းၽွင်းမိူဝ်ႈလဵဝ်ၼႆႉသေၵမ်းတီႈၶႃႈ။ သႃႇထု သႃႇထု သႃႇထု။ သိုပ်ႇတေႃႇၵႂႃႇၼေႃႈ ယွၼ်းၽိတ်ႈပၢင်းဢဝ် ၸဝ်ႈတႃႇၼသတ်ႉထႃး တၢၼ်းၽႃႈပၢင်သၵုၼ်ၼေႃႈ တီႈလွင်ႈတႆးၼေႃႈ တီႈဢၼ်ႁဝ်းတေပူႇၸေႃႇၾႆး ၶၢပ်ႈတူဝ်သြႃႇၸဝ်ႈလူင်ႁဝ်းၼၼ်ႉ ပေႃးဝႃႈၸဝ်ႈသတ်ႉထႃးမၼ်းလႆႈယိၼ်းယဝ်ႉၼႆ ၶႅၼ်းတေႃႈမႃးႁပ်ႉဢဝ်ၽႃႈသင်ႇၵႃႇၼႆလႄႈ ဢဝ်ၵႂႃႇတီႈၼေႃႈ ၼူၵ်ႉႁူင် ၼူၵ်ႉႁတ်ႉသလီႇလိင်ႇၼၼ်ႉၼေႃႈ ၵမ်ႇမၵၢၼ်ႇၶဝ်ၸဝ်ႈပႂ်ႉဝႆႉတီႈၼၼ်ႈၼေႃႈ။ သတ်ႉထႃးၽူႈၶႃႈမၢႆမီး မႄႈပႃႈမူၺ်ပဵၼ်ၵဝ်ႉ လုၵ်ႈၸၢႆးၸိုဝ်ႈၸၢႆးလူင်းၶမ်း လုၵ်ႈယိင်းၸိုဝ်ႈၼၢင်းၸၢမ်ႇၽွင်း ၼၢင်းၸၼ်ၶမ်း လၢၼ်ၸိုဝ်ႈၼၢင်းဢေးမႃႇ မႄႈယၢင်းသီႇပၢၼ်ႉ မိသားစု ဝၢၼ်ႈမၢၵ်ႇၵၢဝ်ႇၶမ်း လႆႈမႃးထွႆတၢၼ်းၽႃႈပၢင်သၵုၼ် 108 ၵုမ်းသေလႄႈ ၶေႃဢုတိတ်ႉသ ဝၼ်းၼႆႉ ၽၢၵ်ႇပႆႁႃယင်း ပေႃႈလုင်းယီႈ ဢၼ်လႆႈဢၼိၸ်ႉၸၵမ်ႇပႆၼၼ်ႉ ႁႂ်ႈလႆႈပူၼ်ႉၸၢၵ်ႇတုၵ်ႉထိုင်သုၵ်ႉသေၵမ်းၼေႃႈ။ မႃးႁပ်ႉဢဝ်ၽႃႈပၢင်သၵုၼ်သေၵမ်းလူၺ်ႈ။ သိုပ်ႇတေႃႇၵႂႃႇထႅင်ႈ မႃးယင်းမီး သတ်ႉထႃး တီႈလႆႈမႃးထွႆတၢၼ်းၽႃႈပၢင်သၵုၼ်ၼၼ်ႉ ပေႃႈၸၢႆးသႅင်လႃႈ မႄႈဢွၵ်ႇၼၢင်းပိၼ်း လုၵ်ႈၸၢႆးၸိုဝ်ႈၸၢႆးဢႃးယွင်ႇ လုၵ်ႈယိင်းၸိုဝ်ႈၼၢင်းဢႃးသႅင် မျႃႉသဵင်ႈၵၢၼ်ႇ သႃႇတဝ်ႉသႂ်ႇလႄႈ သၢႆးယီႈ တဝ်ႉယီႈတၢၼ်ႇ မိသားစု ဝၢၼ်ႈပုင်းထူၼ်ႇ ဝဵင်းတႃႈၶီႈလဵၵ်း ဢၼ်ၼႆႉၵေႃႈ လႆႈမႃးထွႆတၢၼ်းၽႃႈပၢင်သၵုၼ် 108 ၸုတ်ႉၼေႃႈ။ ပေႃးလႆႈယိၼ်းယဝ်ႉ ၶႅၼ်းတေႃႈ မႃးႁပ်ႉဢဝ်ၽႃႈပၢင်သၵုၼ်သေၵမ်း။ လိူဝ်သေၼၼ်ႉဢမ်ႇၵႃး မႃးယင်းမီးမႃးထႅင်ႈၼေႃႈ မႄႈဢွၵ်ႇၼၢင်းၶမ်းၽွင် မႄႈဢွၵ်ႇၼၢင်းၶမ်းၽွင် လုၵ်ႈယိင်းၸိုဝ်ႈၼၢင်းယဵၼ်ယဵၼ် လုၵ်ႈၸၢႆးၸိုဝ်ႈၸၢႆးဢွင်ႇၼၢႆႇႁဵၼ်း ၸၢႆးဢွင်ႇၼၢႆႇဝိၼ်း မိမိသတူဝ်း မိသားစု ဝၢၼ်ႈမၢၵ်ႇၵၢဝ်ႇၶမ်း လႆႈမႃးထွႆၽႃႈပၢင်သၵုၼ် 108 ၸုတ်ႉ။ ပေႃးဝႃႈလႆႈယိၼ်းၼႃႇမၸိုဝ်ႈသဵင်ယဝ်ႉ ၶႅၼ်းတေႃႈမႃးႁပ်ႉဢဝ်သေၵမ်း။ ၸဝ်ႈသတ်ႉထႃးမၼ်းမႃးႁပ်ႉဢဝ်ၽႃႈပၢင်သၵုၼ်လႆႈ။ သိုပ်ႇတေႃႇၵႂႃႇထႅင်ႈ မႃးယင်းမီး မႃးယင်းမီးမႃးထႅင်ႈ မႄႈထဝ်ႈလဵဝ်ပဵၼ်ၵဝ်ႉ လုၵ်ႈၸိုဝ်ႈၼၢင်းၶမ်းဢီႇ လၢၼ်ၸိုဝ်ႈၸၢႆးသႅင် ၼၢင်းၵွင်ၶမ်း ၸၢႆးဢွင်ႇဢႄး ၼၢင်းဝူဝ်းၽွင်း လၢၼ်ၸိုဝ်ႈၸၢႆးသႅင်မိူင်း ၼၢင်းမူၺ်ႁွမ် ၸၢႆးသႅင်ဝုၼ်းႁိူင်း ၼၢင်းၸၢမ်ႇႁွမ် မႄႈလုမ်းပိၼ်ႇ မူႇတႄႇ မိသားစု ဝၢၼ်ႈမၢၵ်ႇၵၢဝ်ႇၶမ်း လႆႈမႃးထွႆတၢၼ်း 108 ၸုတ်ႉ။ ၶႅၼ်းတေႃႈ ပေႃးဝႃႈလႆႈယိၼ်းၸိုဝ်ႈယဝ်ႉ ၶႅၼ်းတေႃႈမႃးႁပ်ႉဢဝ် ၽႃႈပၢင်သၵုၼ်သေၵမ်းလူၺ်ႈ။ မႃးယင်းမီးမႃးထႅင်ႈ မႄႈထဝ်ႈၵွင်ၶမ်းပဵၼ်ၵဝ်ႉ ပေႃႈၸၢႆးၵဵင်ႇ မႄႈဢွၵ်ႇၼၢင်းၼူၼ်း ဝၢၼ်ႈတႃႈလေႃႉ လုၵ်ႈၸၢႆးၸိုဝ်ႈၸၢႆးတိပ်ႉသႅင် ၼၢင်းမႃႉသီႇတႃႇ လၢၼ်ၸိုဝ်ႈထၢၼ်းထိတႃႇ လုၵ်ႈယိင်းၸိုဝ်ႈၼၢင်းဢမ်းၽွၼ်း ၼၢႆးရတ်ႉသတၢတ်ႈ ဝိယႃးၽွၼ်း မႄႈသၢႆ လႆႈမႃးထွႆတၢၼ်းၽႃႈပၢင်သၵုၼ် 68 ၸုတ်ႉ။ ပေႃးလႆႈယိၼ်းၼႃႇမၸိုဝ်ႈသဵင်ယဝ်ႉ ၶႅၼ်းတေႃႈမႃးႁပ်ႉဢဝ်သေၵမ်း။ ဆရာတော်ဘုရားကြီးရဲ့ ရုပ်ကလာပ်တော်ကို လောင်တိုက်တော်သို့ တပည့်သံဃာတော်များက ပင့်ဆောင်မှာဖြစ်ပါတယ်ဗျာ။ တပည့်တော်များ လောင်တိုက်တော်ရောက်တဲ့အခါမှာ လက်ယာယစ်သုံးပတ် အပူဇော်ခံပြီး တပည့်တော် လောင်တိုက်တော်ပေါ်သို့ တင်မှာဖြစ်ပါတယ်ဗျာ။ ဘွဲ့အဆောင်အယောင်များ ကျွန်တော်တို့ သယ်ဆောင်လာတဲ့ပုဂ္ဂိုလ်များက ပြန်လည်ပြီးတော့မှ ရှေ့ကနေ သယ်ဆောင်ပေးဖို့ဖြစ်ပါတယ်။ ဆရာတော်ဘုရားကြီးရဲ့ ဘွဲ့အဆောင်အယောင်များ ကိုင်တဲ့ပုဂ္ဂိုလ်များက ကျွန်တော်တို့ ယခင်တိုင်း ရှေ့ကနေ ဦးဆောင်ပြီးတော့မှ သယ်ဆောင်ပေးဖို့ဖြစ်ပါတယ်။ ဢေႃႈ တီႈၶႃႈ သင်ႇၶႃႇၸဝ်ႈ မိူင်းၵဵင်းတုင် ဢၼ်ႁၢင်ႈႁႅၼ်းဝႆႉ သဵၼ်ႈမၢႆၸိုဝ်ႈသဵင်ၼၼ်ႉ ၶႅၼ်းတေႃႈ ပႂ်ႉပၼ်တီႈ သုတ်ႉထူၼ်ႈသွင် တီႈၶႃႈ။ သင်ႇၶႃႇၸဝ်ႈ ဝဵင်းတႃႈၶီႈလဵၵ်း တူင်ႇဝဵင်းတႃႈၶီႈလဵၵ်း ဢၼ်တေပႂ်ႉႁပ်ႉဢဝ် ယုၵ်ႉၶလပ်ႉ သြႃႇၸဝ်ႈ ၸုပ်ႈထူၼ်ႈသၢမ်ၼၼ်ႉၼႆၵေႃႈ ၶႅၼ်းတေႃႈ ပႂ်ႉႁၢင်ႈႁႅၼ်းဢဝ် တီႈယူႇတီႈသဝ်းသေၵမ်း တီႈၶႃႈ။ ဆရာတော်ဘုရားရဲ့ ရုပ်ကလာပ်တော်ဟာ ပထမသုတ်အဖြစ်နဲ့ ကျောင်းတွင်းသံဃာတော်များ ဘွဲ့လက်မှတ် ဆရာတော်ဘုရားကြီးရဲ့ ဘွဲ့အဆောင်အယောင်များ ကိုင်တဲ့ပုဂ္ဂိုလ်များ ဘွဲ့အဆောင်အယောင်များ သယ်ဆောင်ပေးပါလို့နော် ဆရာတော်ဘုရားကြီးရဲ့ ဒုတိယသုတ်အဖြစ်နဲ့ ကျိုင်းတုံသံဃာတော်များ နေရာယူပေးပြီးဖြစ်မှာဖြစ်ပါတယ်။ ပင့်ဆောင်မယ့် တတိယသုတ်သံဃာတော်များတော့ တာချီလိတ်မြို့ တာချီလိတ်မြို့နယ်များမှ သံဃာတော်များဖြစ်ပါတယ်။ ယမ်းၽွင်းမိူဝ်ႈလဵဝ် သင်ႇၶႃႇၸဝ်ႈ ၽိတ်ႈပၢင်းဢဝ် ယုၵ်ႉၶလပ်ႉၶပ်ႉတူဝ် သြႃႇၸဝ်ႈႁဝ်း လုၵ်ႉတီႈထမ်ႇမယုင်ႇသေလႄႈ တေၶိုၼ်ႈၵႂႃႇ ၼိူဝ်ၶဵင်ႇၼူၵ်ႉႁူင် တီႈၽိုၼ်းၼၼ်ႉၼႆတီႈၶႃႈဢေႃႈ။ ယခုချိန်မှာ ဆရာတော်ဘုရားရဲ့ ရုပ်ကလာပ်တော်ကို တပည့်သံဃာတော်များနှင့်တကွ ကျိုင်းတုံ တာချီလိတ် သံဃာတော်များ စုပေါင်းပြီးတော့ ပင့်ဆောင်နေခြင်းပဲဖြစ်ပါတယ်။ မိူဝ်ႈလဵဝ် သင်ႇၶႃႇ ၼႂ်းၵၢၼ်ၼႂ်းၵျွင်း ၽိတ်ႈပၢင်းဢဝ် ယုၵ်ႉၶႃႇၶႃႈ တူဝ်သြႃႇၸဝ်ႈႁဝ်း ၸွႆႈၵႂႃႇယဝ်ႉတီႈၶႃႈ။ သင်ႇၶႃႇၵဵင်းတုင်ၶဝ်ၸဝ်ႈၵေႃႈ ပႂ်ႉႁၢင်ႈႁႅၼ်း တႃႇတေပၢင်းသိုပ်ႇပၢင်းထႅင်ႈတီႈၶႃႈ။ ပေႃးယဝ်ႉ ပေႃးၼႆ သင်ႇၶႃႇႁဝ်းၶဝ်ၸဝ်ႈ တူင်ႇဝဵင်းတႃႈၶီႈလဵၵ်း တင်းမူတ်းတင်းသဵင်ႈၼႆႉၵေႃႈ ႁၢင်ႈႁႅၼ်း တႃႇတေပႂ်ႉသိုပ်ႇၽိတ်ႈပၢင်းထႅင်ႈသေၵမ်းတီႈၶႃႈ။ သင်ႇၶႃႇၸဝ်ႈ ၸိူဝ်းဢၼ်ၶႂ်ႈၸွမ်းလင် ယုၵ်ႉလပ်ႉၶၢပ်ႈၼႆ ၸွမ်းၵႂႃႇလွႆးလွႆးတီႈၶႃႈ။ သြႃႇတေႃႇ သင်ႇၶႃႇတေႃႇမျႃး ယုၵ်ႉလပ်ႉၼွင်ႉမႃႇ လႆႈပႃးပူႇသွင်ႇၼႂ်းပႃႇတႂ်ႈၵျွင်း သျှဝ်ႉထႃးပၼ်ႇၸႃးပႃႇတႂ်ႈၽယႃး ပေႃႈမႄႈပီႈၼွင်ႉၶဝ် တင်းမူတ်းတင်းသဵင်ႈၼႆ တီႈၼိူဝ်လူၵ်ႈႁူင်ၼၼ်ႉ ႁဝ်းၶႃႈႁၢမ်ႈဝႆႉ ဢမ်ႇလႆႈၶိုၼ်ႈတီႈၶႃႈၼေႃႈ။ ဢေႃႈၶႃႈ။ ဢေႃႈ တီႈၶႃႈ ယၢမ်းၽွင်းမိူဝ်ႈလဵဝ် သင်ႇၶႃႇၶဝ်ၸဝ်ႈ တိုၵ်ႉဢွၼ်ၵၼ်ၽိတ်ႈပၢင်း ယုၵ်ႉၶႃႇၶႃႈ တူဝ်သြႃႇၸဝ်ႈႁဝ်း တီႈၵျွၵ်ႉၵႃႈတီႈၼိူဝ်ၼူၵ်ႉၵရဝေႇႁင်းသႃႇ တီႈၼိူဝ်ၵွင်ၶိုၼ်းတီႈၶႃႈ။ ဢၶုၸိုင်ႈမႃး တပည့်သံဃာတော်များနှင့် ဆရာတော်သံဃာတော်များက ဆရာတော်ဘုရားကြီးရဲ့ ရုပ်လတ်တော်ကို ပင့်ဆောင်ပြီးတော့ ကရဝေႇ ငှက်ထင်းပုံပေါ်သို့ ပင့်ဆောင်နေတဲ့ အချိန်ပဲ ဖြစ်ပါတယ်။ ဝစီပိတ်ဆရာတော်ဘုရား အမှုပြုသော ဆရာတော်သံဃာတော်များဘုရား မဏ္ဍပ်အတွင်းမှာ နေရာယူပေးတော်မူပါရန် ဘုရားတပည့်တော်များ ရိုသေစွာ ပန်ကြားလျှောက်ထားအပ်ပါတယ်ဘုရား။ ဝစီပိတ်ဆရာတော်ဘုရား အမှုပြုသော ဆရာတော်သံဃာတော်ကြီးများဘုရား မဏ္ဍပ် ဓမ္မာရုံ မဏ္ဍပ်တွင်းမှာ နေရာယူပေးတော်မူပါရန် ပန်ကြားလျှောက်ထားအပ်ပါတယ်ဘုရား။ ဢေႃႈ လႆႈၶႃႈ ယၢမ်းၽွင်းမိူဝ်ႈလဵဝ် ယုၵ်ႉၶႃႇၶႃႈ တူဝ် သြႃႇၸဝ်ႈလူင်ႁဝ်း ၸမ်တေႁွတ်ႈထိုင်တီႈ ၼိူဝ်ၼူၵ်ႉၵရဝေႇ ၼိူဝ်ၵွင်ၶိုၼ်းယဝ်ႉလႄႈၶႃႈ။ ပေႃႈမႄႈပီႈၼွင်ႉၶဝ် တင်းမူတ်းတင်းသဵင်ႈၼႆႉၵေႃႈ ၸၼ်ႉတေႃႈ ယူႇတီႈၽႂ်တီႈမၼ်းသေလႄႈ ပႂ်ႉသႃႇထုၸွမ်းၵႂႃႇသေၵမ်းလႄႈၶႃႈ။ ဆရာတော်ဘုရားကြီးရဲ့ ရုပ်လတ်တော်ဟာ မကြာမီချိန်တော်အတွင်းမှာ ကရဝေႇ ထင်းပုံပေါ်သို့ ပင့်ဆောင်တော့မှာ ဖြစ်ပါတယ်။ သင်ႇၶႃႇၸဝ်ႈ ပၢင်းၼင်ႈတီႈၼႂ်း သုမၼ်ႇတပ်ႉၼႆႉ ထႅင်ႈလီၶႃႈၼေႃႈ။ ဢေႃႈၶႃႈ။ ၽြႃး သင်ႇၶႃႇ မႃႇထမိ ၽၼ်ႇတေႇ မ ပုၼ်ႇၺင်ႇ သႃႇမိၼႃႇ ဢၼုမေႃး ပင်ႇ သႃႇမိၼႃႇ ၵတင်ႇ ပုၼ်ႇၺင်ႇ ဢၼ်ႇတႃႇ သပ်ႉပင်ႇ။ သႃႇထု သႃႇထု ဢၼု မေႃးတႃႇမိ ဝၼ်ႇတႃႇမိ ၽၼ်ႇ တေႇ သပ်ႉပင်ႇ ဢပႃႇရ သင်ႇၶႃႇ မႃႇထမိ ၽၼ်ႇတေႇ မယင်ႇ ၵတင်ႇ ပုၼ်ႇၺင်ႇ သႃႇမိၼႃႇ ဢၼုမေႃး တိတႃႇပင်ႇ သၢမ်ၵေႃႉၶႃႈ သႃႇမိၼႃႇ ၵတင်ႇ ပုၼ်ႇၺင်ႇ သၢမ်ၵေႃႉၶႃႈ မယင်ႇ တႃႇ တႃႇပင်ႇ ၵတင်ႇ ပုၼ်ႇၺင်ႇ သႃႇမိၼႃႇ ဢၼုမေႃးတိတႃႇပင်ႇ သႃႇမိၼႃႇ ၵတင်ႇ ပုၼ်ႇၺင်ႇ ယင်ႇတႃႇ သပ်ႉပင်ႇ သႃႇထု သႃႇထု ဢၼုမေႃးတႃႇမိ ဝၼ်ႇတႃႇမိ ၽၼ်ႇတေႇ သပ်ႉပင်ႇ ဢပႃႇရ သင်ႇၶႃႇ မႃႇထမိ ၽၼ်ႇတေႇ မယင်ႇ ၵတင်ႇ ပုၼ်ႇၺင်ႇ သႃႇမိၼႃႇ ဢၼုမေႃးတိတႃႇပင်ႇ သႃႇမိၼႃႇ ၵ တင်ႇ ပုၼ်ႇၺင်ႇ မယင်ႇ တႃႇ သပ်ႉပင်ႇ သႃႇထု သႃႇထု ဢၼုမေႃးတႃႇမိ ဝၼ်ႇတႃႇမိ ၽၼ်ႇတေႇ သပ်ႉ ပင်ႇ ဢပႃႇရ သင်ႇၶႃႇ မႃႇထမိ ၽၼ်ႇတေႇ မယင်ႇ ၵတင်ႇ ပုၼ်ႇၺင်ႇ သႃႇမိၼႃႇ တိတႃႇပင်ႇ သႃႇမိၼႃႇ ၵတင်ႇ ပုၼ်ႇၺင်ႇ မယင်ႇ တႃႇ သပ်ႉပင်ႇ သႃႇထု သႃႇထု ဢၼုမေႃးတႃႇမိ ဝၼ်ႇတႃႇမိ ၽၼ်ႇတေႇ။ ဝၢင်းဝႆႉၵွၼ်ႇၼေႃႈ။ မၢၵ်ႇပၢဝ်ႉ မၢၵ်ႇပၢဝ်ႉ မီးၼႆ။ မၢၵ်ႇပၢဝ်ႉ မႃးလူး မၢၵ်ႇပၢဝ်ႉဢႃႈ။ မၢၵ်ႇပၢဝ်ႉၼႆႉ မႃးၵေႃႈ။ ဢေႃႈ လီၶႃႈ။ ၼိမူၼ်းၶႃႈ ၼိမူၼ်း တုၵ်ႉတီႈၶဝ် တုၵ်ႉတုၵ်ႉတူၼ်လူင်းပႆၶႃႈ ၼိမူၼ်းၶႃႈ။ ဢေႃႈ ၼိမူၼ်းၶႃႈ ၼိမူၼ်းၶႃႈ တုၵ်ႉတုၵ်ႉတူၼ်ၶႃႈ လႆႈယဝ်ႉၶႃႈ။ ဢေႃႈၶႃႈ ယၢမ်းၽွင်းမိူဝ်ႈလဵဝ် ပဵၼ်ၽွင်းယၢမ်းတိုၵ်ႉဢဝ် ၶၢပ်ႈၶွၼ်တူဝ် သြႃႇၸဝ်ႈလူင်ႁဝ်း တၢင်ႇၼိူဝ် ၼူၵ်ႉၵႃႇလဝႅၵ်ႈၼၼ်ႉသေလႄႈ ပုၼ်ႈတႃႇတေႁဵတ်းပဵၼ်ပၢင်ပွႆး ဢၵ်ႉၵိသႃႇပၼႃႇ သၢင်းၵဵဝ်ႇသြႃႇၸဝ်ႈႁဝ်းၼႆႉတီႈၶဝ် ယၢမ်းမိူဝ်ႈလဵဝ် ၽိတ်ႈပၢင်းဢဝ်သြႃႇၸဝ်ႈႁဝ်း တိုၵ်ႉၶိုၼ်ႈၼိူဝ် ၼူၵ်ႉႁင်းသႃႇၶမ်း ယၢမ်းၽွင်းမိူဝ်ႈလဵဝ် ၶွၼ်တူဝ်ယူႇၵႃႈလပ်ႉသြႃႇၸဝ်ႈႁဝ်းၼႆႉ ဢဝ်ပၢင်းၶိုၼ်ႈၼိူဝ် ၼူၵ်ႉၵႃႇလဝႅၵ်ႈယဝ်ႉ တူဝ်ႈၼၢမ်းယဝ်ႉၶႃႈ။ ၼိုင်ႈ သွင် ၼိမူၼ်းၶႃႈ ၼိမူၼ်းလူင်းပႆတၢင်းတႂ်ႈၶႃႈ။ လႄႈၵေႃႈ ဢေႃႈ လီၶႃႈ ယွၼ်းၽိတ်ႈမွၵ်ႇ ပွင်ႇၶၢဝ်ႇထိုင် ၸဝ်ႈတူႉပီႇဢိၼ်းႁဝ်းလီၶႃႈ တႃႇသင်ႇၶႃႇၸဝ်ႈ တေႁပ်ႉဢဝ်ၽႃႈသၼ်ႇၵၢၼ်း ပမ်ႉသၵူႇ တီႈၶၢပ်ႈတူဝ်တီႈၼိူဝ်ၼူၵ်ႉၵရဵၵ်ႈၼၼ်ႉ ပေႃးၼႆ ဢၼ်မီးႁိမ်းၸိူဝ်းၼၼ်ႉ ၸဝ်ႈၶႅၼ်းတေႃႈလိူၵ်ႈပၢင်းဝႆႉသေၵမ်းလီၶႃႈ၊ လိူၵ်ႈပၢင်းဝႆႉပၼ်သေၵမ်းလီၶႃႈ။ ၼိမူၼ်းၶႃႈ၊ ၼိမူၼ်း ၸဝ်ႈသီႇတီႇဝီႇ ၸၢႆးၼွႆႉၶႃႈ၊ လႄႈၵေႃႈ ၼိမူၼ်း ၸဝ်ႈလႃႉသူၺ်ႇ၊ လႄႈၵေႃႈ ၼိမူၼ်း ၸဝ်ႈသႃႇမိသိတ်ႉၶႃႈ၊ လႄႈၵေႃႈ ၼိမူၼ်း တူႉပီႇ ၽြႃးတႃႇၸႂ်မိူင်းၶႃႈ၊ သီႇတူၼ်ၶႃႈ။ ၵမ်းၶႃႈ။ မႄႈၶဝ်လူင်းပႆယူႇ တီႈတိၼ်ၶိုၼ်ႈလႆႈ ၽႂ်ဝႆႈၼေႃႈ။ တီႈတိၼ်ၼၼ်ႉ ၽႂ်ဝႆႈ။ သႂ်ႇၼႂ်းၵမ်းလဵဝ်။ ဢေႃႈ သတ်ႉထႃးတင်းသဵင်ႈၼေႃႈ ဢွၵ်ႇၸၢၵ်ႇပိုၼ်ႉတီႈ တီႈၼိူဝ် ဝူၼ်းၽႃႇသၢတ်ႇၼႆႉသေၵမ်းၼေႃႈ။ ပေႃႈမႄႈသတ်ႉထႃးတင်းလၢႆ ၸူၼ်းၵၼ်ဢွၵ်ႇၸၢၵ်ႇပိုၼ်ႉတီႈသေၵမ်းၼေႃႈ။ မြန်မာလိုလည်း အကြောင်းကြားပေးပါဦးဗျာ။ မြန်မာလိုလည်း အကြောင်းကြားပေးပါဦးဗျာ။ အားလုံးသော ဒကာဒကာမ အမများ ဒီနေရာ လောင်တိုက်နားကနေ အပြင်ဘက်သို့ ထွက်ပေးပါရန် မေတ္တာရပ်ခံအပ်ပါတယ်။ အနိစ္စ္ဇာ ဝတ သင်္ခႃႇရႃႇ ဥပ္ပဒ္တဝယဓမ္မိနော ဥပ္ပဇ္ဇိတွႃႇ နိရုဇ္ဇန္တိ တေသ သမု သုခေႃ တုက္ခႃႇ ဝတ သင်္ခႃႇရႃႇ ဥပ္ပဒ္တဝယဓမ္ ဥပ္ပဇ္ဇိတွႃႇ နိရုဇ္ဇန္တိ ဆက်လက်ပြီးတော့ တင်စောမီးဖြင့် ပူဇော်နိုင်ရန်အတွက် တာဝန်ရှိပုဂ္ဂိုလ်များ မီးကြိုးများ တွယ်ပေးနိုင်ပါရန် မေတ္တာရပ်ခံအပ်ပါတယ်။ ယမ်းၽွင်းမိူဝ်ႈလဵဝ် ၶၢပ်ႈတူဝ်သြႃႇၸဝ်ႈလူင်ႁဝ်း ႁွတ်ႈထႅဝ်ထိုင် တီႈၼႂ်း ၼူၵ်ႉႁင်းသႃႇၵရဝဵတ်ႈ ၶႅမ်ႉလႅပ်ႈလီငၢမ်းယဝ်ႉ ဝႃႈၸိူင်ႉၼင်ႇၼႆ တီႈၶႃႈလႄႈ တႃႇတေလႆႈ ဢဝ်ၾႆးတေႇသေႃးသေလႄႈ သိုပ်ႇပူၸေႃႇ ၵႂႃႇထႅင်ႈၼၼ်ႉ ပေႃးၼႆ ၸိူဝ်းမီးပုၼ်ႈၽွၼ်းႁဝ်းၶဝ် ႁၢင်ႈႁႅၼ်းသၢႆၾႆး ၶႅၼ်းတေႃႈ တေႃႇမႃးတီႈ ႁူင်းထမ်းလူင်ၼႆႉ ယမ်းၽွင်းမိူဝ်ႈလဵဝ်သေၵမ်းလူၺ်ႈ။ အားလုံးပဲ ဒကာဒကာမ အပေါင်းသူတော်ကောင်းတို့ ဆရာတော်ကို ပူဇော်သောအားဖြင့် ထိုင်ပေးကြပါ၊ ထိုင်ပေးကြပါ။ တကာမႄႈဢွၵ်ႇႁဝ်းၶဝ် ပေႃႈမႄႈဢွၵ်ႇႁဝ်းၶဝ် တင်းမူတ်းတင်းသဵင်ႈ ဢွၼ်ၵၼ်ၼင်ႈသေလႄႈ ပူဇော် ဆရာၸဝ်ႈလူင်ႁဝ်း ၵမ်းလိုၼ်းသုတ်းၼႆႉ တီႈၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ကျွန်တော်တို့ ဒီနေ့ဟာ ဆရာတော်ဘုရားကြီးကို နောက်ဆုံး ဂါရဝပြုပူဇော်တဲ့ အန္တိမ ပူဇော်ပွဲကြီး ဖြစ်ပါတယ်။ ဒါကြောင့်မို့လို့ ကျွန်တော်တို့ ဆရာတော်ဘုရားကြီးကို နောက်ဆုံး ဂါရဝပြုတဲ့အနေနဲ့ အားလုံး နော် ထိုင်ပြီးတော့မှ ကျွန်တော်တို့ ပူဇော်ပါမယ်။ ဢေႃႈ လီၶႃႈ ပေႃႈမႄႈပီႈၼွင်ႉၶဝ် ၸိူဝ်းမီးတၢင်းၼႃႈၸိူဝ်းၼၼ်ႉၼေႃႈ ဢမ်ႇၸႂ်ႈဝႃႈ ၸုၵ်းတေလႆႈႁၼ် ၸႂ်ႈၶႃႈ။ ပေႃးၼင်ႈၼႆၵေႃႈ တေလႆႈႁၼ် သဵင်ႈသဵင်ႈၼႆလႄႈ ၼင်ႇႁိုဝ်တေပဵၼ်တီႈၼပ်ႉယမ် ပူၸေႃႇသြႃႇၸဝ်ႈႁဝ်း ၵမ်းလိုၼ်းသုတ်းၼၼ်ႉ ပေႃးၼႆ ၶေႃႁႂ်ႈဢွၼ်ၵၼ်ၼင်ႈပၼ်သေၵမ်းလီၶႃႈ။ ဢွၼ်ၵၼ်ၼင်ႈသေလႄႈ ႁဝ်းလႆႈပူၸေႃႇၵႂႃႇၸွမ်းၵၼ်သေၵမ်းလီၶႃႈ။ အားလုံး ကျွန်တော်တို့ ထိုင်ပါမယ်နော်။ အားလုံး ကျွန်တော်တို့ ဆရာတော်ဘုရားကြီးကို အထူးဂါရဝပြု ရိုသေသောအားဖြင့် ထိုင်ပြီးတော့ ကျွန်တော်တို့ ပူဇော်ပါမယ်လို့။ ဢေႃႈ လီၶႃႈ ဢမ်ႇၸႂ်ႈဝႃႈ တေၵႂႃႇယူႇႁိမ်းၸမ် တီႈၼႂ်းသုမ်ႉပုၼ်ႉသေလႄႈ တေလႆႈႁၼ် ၸႂ်ႈၶႃႈ။ ပေႃးသဵင်မၢၵ်ႇတႅၵ်ႇဢွၵ်ႇမႃးၵမ်းၼိုင်ႈ ပေႃးၼႆ မၼ်းတေၸမ် ပၢင်းထိုင် သူၸဝ်ႈၸိူဝ်းဢၼ်ၸမ်ၼႃႇၸိူဝ်းၼႆႉ ၶႅၼ်းတေႃႈ ယုၵ်ႉတူဝ်ယွႆႈၶိင်း ဢွၵ်ႇမႃးထႅင်ႈဢိတ်းၼိုင်ႈၶႃႈ။ ၵူဝ်သူၸဝ်ႈတူၵ်းၸႂ်ႁေလႄႈၼႆ ယဵပ်ႇၵၼ်ပၢႆႈတီႈၶႃႈဢေႃႈ။ ဢေႃႈၶႃႈ မိူဝ်ႈႁဝ်းၶႃႈပႆႇတႄႇၸႃႉၸုတ်ႇမွၵ်ႇၾႆးၼၼ်ႉ ပေႃးၼႆ ၽိတ်ႈမွၵ်ႇပၢင်းထိုင် သူၸဝ်ႈယုၵ်ႉတူဝ်ယွႆႈၶိင်း သုတ်ႉလင်ပၼ်သေၵမ်းလီၶႃႈ။ မႃးၼင်ႈပၼ်တၢင်းလင် တီႈႁမ်ႉၵႆၵႆၼႆႉသေလႄႈ ႁဝ်းၶႃႈဢွၼ်ၵၼ်ပူၸေႃႇၵႂႃႇၸွမ်းၵၼ်လီသေၵမ်းလီၶႃႈ။ ၽိတ်ႈပၢင်းဢဝ် သြႃႇၸဝ်ႈသုၶမ်းႁဝ်း ယုၵ်ႉတူဝ်ယွႆႈၶိင်း ၵျွၵ်ႉၶဝ်ႈမႃးတီႈသုမ်ႉမၢၼ်ႇတၢပ်ႈသေၵမ်းလီၶႃႈ။ ဢမ်ႇပေႃးႁိုင်ပေႃးၼၢၼ်း ၶႃႈတပႄးၶဝ် တေလႆႈၽိတ်ႈပၢင်း တႃႇတေၸီႉၾႆးၵႂႃႇၼႆလီၶႃႈ။ လူ့ဘဝရဲ့ နောက်ဆုံးခရီးဆိုတာ အခု ဆရာတော်ဘုရား အတန်တိတ်တရား ဟောပြပေးမှာ ဖြစ်ပါတယ်။ ဒီတော့ လူတစ်ယောက်ရဲ့ နောက်ဆုံးခရီးဟာ ဒါပါပဲလားဆိုတာ မကြာခင် ချိန်တိုအတွင်းမှာ အားလုံး မြင်တွေ့ရမှာ ဖြစ်ပါတယ်။ ၵွပ်ႈပိူဝ်ႈၼၼ် ပေႃးဝႃႈ ၵူၼ်းႁဝ်းၼႆႉ ပေႃးၼႆ ပေႃးပႆႇထိုင်ၼႂ်းၵွင်ၾႆး ပႆႇယဝ်ႉ ဢၼ်ဝႃႈၼၼ်ႉ ပေႃးၼႆ သြႃႇၸဝ်ႈလူင်ႁဝ်း တေၼႄတြႃးပၼ်ၵႂႃႇယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢွၼ်ၵၼ်ယူႇတီႈၸွၵ်ႉၽႂ်ၸဵင်ႇမၼ်းသေလႄႈ ၼိမ်တူဝ်ၼိမ်ၸႂ်သေလႄႈ ပႂ်ႉသႃႇထု ႁဵတ်းသင်ႇဝေႇၵ ၸွမ်းၵၼ်တင်းမူတ်းတင်းသဵင်ႈၵႂႃႇသေၵမ်းလူၺ်ႈလီၶႃႈ။ တီႈဢၼ်သၢႆၾႆးမႃးၼၼ်ႉ ပေႃးၼႆ ငိူင်ႉဝႄႈပၼ်ဢိတ်းၼိုင်ႈတီႈၶႃႈၼေႃႈ။ ဢၼ်ၼၼ်ႉမၼ်းတေပဵၼ်ယၢမ်းတီႈၶႃႈဢေႃႈ။ ၵူဝ်မၼ်းတူၵ်းသႂ်ႇၵၼ်တီႈၶႃႈ။ ယုၵ်ႉယၢႆႉၶၢႆႉၵႆဢိတ်းၼိုင်ႈၵေႃႈႁၼ်ယူႇၶႃႈ။ သူၵ်ႉတၢင်းလင်ၶႃႈ ႁၼ်ယူႇၶႃႈ ဢေႃႈၶႃႈ။ ဢေႃႈၶႃႈ ပေႃးယဝ်ႉဝႃႈၼႆၵေႃႈ ၶိုၼ်းၼင်ႈ ၵူႈၵေႃႉၵူႈၵူၼ်းတီႈၶႃႈၼေႃႈ။ ဢွၼ်ၵၼ်ၶိုၼ်းၼင်ႈပၼ် လွႆးလွႆးသေၵမ်းတီႈၶႃႈ။ အားလုံးပြီးရင် ထိုင်ပေးကြပါ။ မိမိတို့ရောက်တဲ့နေရာမှာ ထိုင်ပေးပါ။ ထိုင်ပေးပြီးတော့ သံဝေဂတရား ပွားများကြပါ။ လူ့ဘဝရဲ့နောက်ဆုံးခရီးဆိုတာ ထင်းပုံပေါ်ရော မြေကြီးထဲမှာရော ရေထဲမှာရော ပြီးဆုံးလား။ အနိစ္စသဘော အားလုံး ဆင်ခြင်ပြီးတော့ ဆရာတော်ကို နောက်ဆုံး ပူဇာ ဝန္ဒနာ ပူဇော်အနေနဲ့ အားလုံး တရားသံဝေဂ ပွားများပေးတော်မူကြပါ။ ၽဝၵူၼ်းၼိုင်ႈၵေႃႉ ၵမ်းလိုၼ်းသုတ်းၼႆႉ ပေႃးၼႆ ပေႃးဢမ်ႇၽဝ်ၾႆးၵေႃႈ တေလႆႈၽင်လိၼ်၊ ပေႃးဢမ်ႇၽင်လိၼ်ၵေႃႈ တေလႆႈ လွင်ႈၼႂ်းၼမ်ႉၼႆလႄႈၼႆ ဝၼ်းမိူဝ်ႈၼႆႉတႄႉ သြႃႇၸဝ်ႈလူင်ႁဝ်းၼႆႉတႄႉ တေလႆႈဝႃႈ ၽဝ်ၾႆးသေလႄႈ တေလႆႈၼႄသၽေႃး ဢၼိၵ်ႉၸသင်ႇၶႃႇရ ၵႂႃႇယဝ်ႉ။ ၵွပ်ႈပိူဝ်ႈၼၼ်လႄႈ ပေႃႈမႄႈပီႈၼွင်ႉၶဝ် တင်းမူတ်းတင်းသဵင်ႈၼႆႉၵေႃႈၼႆ ႁႂ်ႈႁဵတ်းပဵၼ် ထမ်ႇမသင်ႇဝေႇၵသေလႄႈ တူၵ်းၸႂ်ၽဝၸဝ်ႈၵဝ်ႇ ဢၼ်လႆႈပဵၼ်ၵူၼ်းယူႇၼႆႉၵႂႃႇၸွမ်းၵၼ်သေၵမ်းလီၶႃႈ။ ႁဝ်းၶႃႈႁဵတ်းပဵၼ်ပၢင်ဢၼ်ႇတိမသႃႇပၼ ႁဵတ်းပဵၼ်ပၢင်ဢၼ်ႇတိမပူႇၸႃႇ ၶၢပ်ႈတူဝ်သြႃႇၸဝ်ႈလူင်ႁဝ်း ၵျွင်းၽြႃးလူင် ယၶႅင်ႇမႁႃႇမျၢတ်ႈမုၼိ မၵႃႇႁူဝ်ၶမ်း ဝဵင်းတႃႈၶီႈလဵၵ်း ယၢမ်းၽွင်းမိူဝ်ႈလဵဝ်ၼႆႉၵႂႃႇလီၶႃႈဢေႃႈ။ ဆရာတော်ဘုရားကြီးကို ကျွန်တော်တို့ နောက်ဆုံးနော် ဂါရဝပြုသောအားဖြင့် ဆရာတော်ဘုရားကြီးရဲ့ ဂုဏ်တော်များကို ကျွန်တော် ထုတ်ဖော်ပြီးတော့မှနော် တင်ပြလိုပါတယ်။ ဆရာတော်ဘုရားကြီးဟာ 1968 ခုနှစ်မှ စပြီးတော့နော် 1988 ခုနှစ်အထိ မဟာမြတ်မုနိဘုရားကြီး စာသင်တိုက်ရဲ့ တိုက်အုပ်ဆရာတော်အဖြစ်ဖြင့်နော် ဆောင်ရွက်တော်မူခဲ့ပြီး 1988 ခုနှစ်က စပြီး ပျံလွန်တော်မူသည့်အထိ ပဓာနနာယကဆရာတော်ဘုရားကြီးအဖြစ်နော် ဆောင်ရွက်တော်မူခဲ့ပါတယ်။ 45 နှစ်တိုင်တိုင် ပရိယတ္တိစာပေများ သင်ကြားပို့ချခြင်း၊ တရားဓမ္မများ ဟောပြောပြသခြင်း၊ ပရိယတ်ပရိပတ် စွယ်စုံလုပ်ငန်းရပ်များကို စွမ်းဆောင်တော်မူခဲ့တဲ့ ဆရာတော်ဘုရားကြီး ဖြစ်ပါတယ်။ 2004 ခုနှစ်မှ 2012 ခုနှစ်အထိ မြို့နယ်သံဃနာယကအဖွဲ့ ရွှေကျင်ဥက္ကဋ္ဌဆရာတော်တာဝန်ကို ကျွန်တော်တို့ ဆောင်ရွက်တော်မူခဲ့ပါတယ်။ 22 ရက် 6 လ 2018 က စပြီးတော့မှ ပျံလွန်တော်မူသည့်အထိ ရှမ်းပြည်နယ်လုံးဆိုင်ရာ သံဃာအဖွဲ့ချုပ် ရှမ်းအရှေ့ဂိုဏ်းချုပ် ဆရာတော်ဘုရားကြီးရဲ့ တာဝန်ကိုလည်းပဲ ထမ်းဆောင်တော်မူခဲ့ပါတယ်။ ဆရာတော်ဘုရားကြီး ဆောင်ရွက်တော်မူခဲ့တဲ့ လုပ်ငန်းများကို ကြည့်ရင် ပရိယတ် ပရိပတ် ပရဟိတ အင်မတန်မှ စုံလင်တဲ့ သာသနာပြုလုပ်ငန်းများကို ဆောင်ရွက်တော်မူခဲ့တာ ဖြစ်ပါတယ်။ ဒါကြောင့် ကျွန်တော်တို့ ဆရာတော်ဘုရားကြီးရဲ့ ဆောင်ရွက်တော်မူခဲ့တဲ့ လုပ်ငန်းအရပ်ရပ်ကို ပူဇော်သောအားဖြင့် ဆရာတော်ဘုရားကြီးရဲ့ သီလဂုဏ် သမာဓိဂုဏ် ၎င်း သာသနာ ဗုဒ္ဓသာသနာ ဝုဋ္ဌိကရဂုဏ်၊ ဗုဒ္ဓသာသနာ ဟိတဒရဂုဏ်၊ ဗုဒ္ဓသာသနာ နုရက္ခိတဂုဏ်၊ မဟာထေရဂုဏ်၊ သီလဂုဏ်၊ သမာဓိဂုဏ်၊ ပညာဂုဏ်တို့နှင့် ပြည့်စုံတော်မူသောကြောင့် ၎င်း ပြည်ထောင်စုသမ္မတ မြန်မာနိုင်ငံတော် နိုင်ငံတော်အစိုးရက ဆရာတော်ဘုရားကြီးအား 2004 ခုနှစ်မှာ အဂ္ဂမဟာ သဒ္ဓမ္မ ဇောတိကဓဇ သာသနာပြုဘွဲ့ကြီးဖြင့် ဆက်ကပ်ကော်ရော ပူဇော်တော်မူခဲ့ပါတယ်။ ဆရာတော်ဘုရားကြီး ချန်ထားခဲ့သော တပည့်ကျော်များ၊ ဒီနေရာမှာ သိအောင် ကျွန်တော် တင်ပြလိုပါတယ်။ ဆရာတော်ဘုရားကြီးဟာ 45 နှစ်တိုင်တိုင် ကျောင်းတိုက်ရဲ့ ဗုဒ္ဓသာသနာတော် တိုးတက်ရာ တိုးတက်ကြောင်း၊ သာသနာအမွေကို ဆက်ခံရာ ဆက်ခံကြောင်းဖြစ်သော သောတုဇနာ စာသင်သား တပည့်များကို သိပ္ပမချမ်း ဘေးရန်စည်းက သင့်ရာအပ်ဖို့ ဆိုသည့် ဆရာဝတ်အတိုင်း မိမိထန်းတော်တွင် ပညာစာပေ သင်ကြားတော်မူပြီးသည့်နောက် ပညာရဲရင့် ပွဲလည်တင့်စေဖို့ အဆင့်မြင့် ပရိယတ္တိ ဓမ္မပညာဉာဏ်များ ကောက်စို့နိုင်ရန် ကူညီပံ့ပိုးတော်မူခဲ့သဖြင့် ယခုအချိန်အခါမှာ မြန်မာနိုင်ငံ အထက်အောက် အနှံ့အပြားမှာ တပည့်စာသင်သား သံဃာတော်အပါး 200 ကျော် အတန်းအသီးသီးမှာ တက်ရောက်ပညာဆည်းပူးလျက်ရှိပါတယ်။ သာသနာမျိုးဆက်များ၊ ကျွန်တော်တို့ရဲ့ ဗုဒ္ဓသာသနာတော်မြတ်ကြီး အစဉ်အဆက် သံဃာတော်များ ဖြစ်ပါတယ်။ အဲ့ဒီလို အစဉ်အဆက် ထိန်းသိမ်းမဲ့ သာသနာမျိုးဆက်များကို မွေးထုတ်ပေးတော်မူခဲ့တဲ့ ဆရာတော်ဘုရားကြီး ဖြစ်ပါတယ်။ ဒီနေ့ ကြွလာကြတဲ့ တပည့်ဒကာဒကာမများ၊ တပည့်သံဃာ ဒကာဒကာမများက ဆရာတော်ဘုရားကြီးရဲ့ သာသနာပြုဂုဏ်တော်တွေကို ထုတ်ဖော်ပူဇော် ဂုဏ်ယူပူဇော်ကြဖို့ ဖြစ်ပါတယ်။ ဆရာတော်ဘုရားကြီး ပရိယတ္တိစာပေသင်ကြားရေး အောင်မြင်ရရှိတဲ့ ဆရာတော်ဘုရားကြီးရဲ့ တပည့်ကျော်သံဃာတော်များကို ကျွန်တော်တို့ ထုတ်နုတ်တင်ပြရမယ်ဆိုရင် နံပါတ် 1 အရှင်အာဒိဿဝန္တာလင်္ကာရ၊ ယနေ့ ကျောင်းတိုက်ကြီးမှာ ဆရာတော်အဖြစ် ဆက်ခံမဲ့ အရှင်သူမြတ် ဖြစ်ပါတယ်။ သာသနာ့တစ ဓမ္မာစရိယ သာသနာလင်္ကာရ၊ မန္တလေး၊ ရန်ကုန်၊ မော်လမြိုင်ကျွန်း သာမဏေကျော် သုံးဘွဲ့ရ၊ ခုဒ္ဒကနိကာယ ဝိနယဝိတု၊ အင်္ဂုတ္တရနိကာယ ဝိနယ၊ အင်္ဂုတ္တရနိကာယဝိတု၊ အရှင်သူမြတ် ဖြစ်ပါတယ်။ နောက် နံပါတ် 2 ရှင်နန္ဒာသီရိ ဓမ္မာစရိယတန်း၊ အရှင်ဓမ္မသာမိ ဓမ္မာစရိယတန်း၊ နံပါတ် 4 အရှင်သုစိတ္တ သာသနာ့တစ ဓမ္မာစရိယ မိုင်းလင်းအုပ်စု ဝမ်တုံကျောင်း ကျောင်းထိုင်ဆရာတော်အဖြစ် နေထိုင်လျက်ရှိတဲ့ အရှင်သူမြတ် ဖြစ်ပါတယ်။ နံပါတ် 5 အရှင်ကေလာနန္ဒ ဓမ္မာစရိယ တကျမ်းပြည် ဆက်လက်ပညာသင်ကြားနေဆဲ အရှင်သူမြတ် ဖြစ်ပါတယ်။ 6 အရှင်ခေမိက ဓမ္မာစရိယတန်း၊ 7 အရှင်အိန္ဒာစာရ BA MCU အရှင်သူမြတ်တို့ ဖြစ်ပါတယ်။ ဒါ့အပြင် သာသနာလင်္ကာရ သာမဏေကျော်အစိုးရ ပထမငယ်တန်း၊ ပထမလတ်တန်း၊ ပထမကြီးတန်း ဓမ္မာစရိယတန်းတို့မှာ အသီးသီး တက်ရောက်ပညာသင်ကြားနေသော ဆရာတော်ဘုရားကြီးရဲ့ တပည့်သံဃာ စာသင်သား အရှင်သူမြတ်များဟာ မြန်မာနိုင်ငံအနှံ့အပြားမှာ အထက်အောက် အကျေအညာ အနှံ့မှာ ရှိနေပါတယ်။ စာသင်တိုက်တွေမှာ သတင်းသုံးပြီး ပရိယတ္တိစာပေများ သင်ယူဆည်းပူးတော်မူလျက် ရှိကြပါတယ်။ မဟာမြတ်မုနိဘုရားကြီး သာသနာ့ရဲ့ ပဓာနမဟာနာယက ဆရာတော်ဘုရားကြီးဟာ ပရဟိတအကျိုး၊ သာသနာတော်ရဲ့ အကျိုးအမြတ် ဆွမ်းသွမ်းတမ်းသယ်ဖို့ ထမ်းဆောင်တော်မူရင်း သက်တော် 84 နှစ် သိက္ခာတော် 61 ဝါအရမှာ သာသနာတော်သက္ကရာဇ် 2563 ခု၊ ကောဇာသက္ကရာဇ် 1382 ခု၊ တော်သလင်းလဆန်း 9 ရက်၊ ခရစ်နှစ် 2019 ခု၊ စက်တင်ဘာလ 7 ရက် စနေနေ့ ည 9 နာရီ 15 မိနစ်အချိန်မှာ ဘုရားရဟန္တာတို့တော်မှ မလွန်ဆန်နိုင်သော အနိစ္စသဘောသို့ လိုက်ပါတော်မူရ၍ ဘဝနတ်ထံ ပျံလွန်တော်မူခဲ့ပါတယ်။ တော်မူခဲ့ပြီး ဖြစ်ပါသော်လည်းပဲ ဆရာတော်ဘုရား သက်တော်ထင်ရှားရှိစဉ်ခါက မိန့်မြွက်တော်မူခဲ့သော အဆုံးအမ ဩဝါဒတော်၊ တပည့်သံဃာ ဒကာဒကာမများအပေါ် ထားတော်မူခဲ့သော မေတ္တာတရား၊ ကရုဏာတရား၊ ဆရာတော်ဘုရားကြီး ဦးဆောင်တည်ဆောက်တော်မူခဲ့သော သာသနိကအဆောက်အအုံများ၊ ဆရာတော်ဘုရားကြီး ဦးဆောင်လမ်းညွှန်မှုဖြင့် ဆောင်ရွက်ဆဲ သာသနာပြုလုပ်ငန်းများကို ကျန်ရစ်သော တပည့်သံဃာ ဒကာဒကာမများက ဆရာခြေရာကိုလိုက်၍ လက်ဆင့်ကမ်း ပခုံးပြောင်း ထမ်းဆောင်သွားကြမှာ ဖြစ်ပါတယ်။ ထမ်းဆောင်သွားကြဖို့ ကျွန်တော်တို့အနေနဲ့ ဒီနေရာမှာနော် ဆရာတော်ဘုရားကြီးကို နောက်ဆုံးဂါရဝပြုတဲ့ ဒီအချိန်ဒီအခါမှာ အားလုံးကို ကျွန်တော်တို့ တိုက်တွန်းပါတယ်။ ဆရာတော်ဘုရားရဲ့ ကျေးဇူးတော် ဂုဏ်တော်အနန္တကို ရည်မျှော်မှန်းဆလျက် ရိုသေရိုကျိုးနွံစွာ အကြိမ်ကြိမ် ရှိခိုးကန်တော့လိုက်ရပါကြောင်း ကျေးဇူးတော်ရှင် ထေဆရာသခင် အရှင်သူမြတ်ကြီးဘုရား။ သာဓု သာဓု သာဓု။ ၽဝၵူၼ်းၼိုင်ႈၵေႃႉ မိူဝ်ႈမီးၼႂ်းမိူင်းၵူၼ်းၼႆၵေႃႈ ႁႂ်ႈပေႃးပဵၼ် ပုၼ်ႈၽွၼ်းလီၵူၼ်းတင်းၼမ်။ ဝၢႆးသေလူႉႁၢႆတၢႆၵႂႃႇၼႆၵေႃႈ လုၵ်ႈသိတ်ႇလုၵ်ႈၼွင်ႉ ႁူမ်ႈပႃး ပေႃႈမႄႈပီႈၼွင်ႉ တၵႃႇသတ်ႉထႃးတင်းလၢႆၵေႃႈ ႁႂ်ႈပေႃးမီးပုၼ်ႈၽွၼ်းတင်းၼမ်ၼၼ်ႉ ပေႃးၼႆ ဢၼ်ၼႆႉပဵၼ်ၼႃႈၵၢၼ် ၵူၼ်းၵတ်ႉၶႅၼ်ႇ ၵူၼ်းႁတ်းႁၢၼ် ၵူၼ်းဢၼ်မီးၼမ်ႉၸႂ်လီ ၶဝ်ၸဝ်ႈႁဵတ်းၵၢၼ်ၵႂႃႇ ဝႃႈၸိူင်ႉၼင်ႇၼႆသေလႄႈ ပေႃးမႃးတူၺ်း မိူၼ်ၸိူင်ႉၼင်ႇ သြႃႇၸဝ်ႈလူင်ႁဝ်း မၵႃႇႁူဝ်ၶမ်းၼႆႉ ပေႃးၼႆ ၼႂ်းမိူင်းတႆးပွတ်းဢွၵ်ႇၶူင်းႁဝ်းၵူၺ်းဢမ်ႇၵႃး ၼႂ်းမိူင်းတႆးပတ်းပိုၼ်ႉၼႆၵေႃႈ ၸဵမ်မိူဝ်ႈပီသႃႇသၼႃႇ 2500 ပူၼ်ႉမႃး ၸဵမ်မိူဝ်ႈႁဝ်းတေၸႃႉလႆႈတင်ႈႁဵတ်း မုၵ်ႉၸုမ်းငဝ်ႈငုၼ်း မုၵ်ႉၸုမ်းလူင်သင်ႇၶႃႇၸိုင်ႈတႆး လုၵ်ႉဢဝ်တီႈပပ်ႉတူဝ်လိၵ်ႈပႃႇလိသေလႄႈ ပိၼ်ႇႁဵတ်းပဵၼ်လိၵ်ႈတႆးမႃးၼၼ်ႉၼႆၵေႃႈ သြႃႇၸဝ်ႈလူင်ႁဝ်းၼႆႉ ပဵၼ်ၸဝ်ႈဢၼ်လႆႈၵႂႃႇၶဝ်ႈႁူမ်ႈသေလႄႈ ၸွႆႈၼႃႈၵၢၼ်မႃး ႁႂ်ႈလိၵ်ႈလၢႆးၽႃႇသႃႇ ၸိူဝ်ႉၶိူဝ်းႁဝ်း မီးၼမ်ႉၵတ်ႉ ႁူႉႁၼ်ထမ်ႇမတြႃး ပုတ်ႉထၽြႃးပဵၼ်ၸဝ်ႈမႃး ၶတ်းၸႂ်ႁဵတ်းသၢင်ႈမႃး လိူဝ်သေၸွႆႈထႅမ်ၼႂ်း ၽႃႇသႃႇၸိူဝ်ႉၸၢတ်ႈၸဝ်ႈၵဝ်ႇ ႁဝ်းပေႃးၵိုတ်းဝႆႉတႃႇ လုၵ်ႈၼွင်ႉ ပေႃႈမႄႈပီႈၼွင်ႉတၢင်းလင် ၼမ်ၼမ်ၵူၺ်းဢမ်ႇၵႃး ပေႃးၼႆ တီႈၵျွင်းမၵႃႇႁူဝ်ၶမ်း မိူဝ်ႈလဵဝ်တႄႉ ႁွင်ႉဝႃႈ ၵျွင်းၽြႃးလူင်မႁႃႇမျၢတ်ႈမုၼိ။ ဢၼ်ၼႆႉၼႆၵေႃႈ ၼင်ႇႁိုဝ် လုၵ်ႈသိတ်ႇလုၵ်ႈၼွင်ႉ ပွင်ပၢႆ တင်းမူတ်းတင်းသဵင်ႈ ပေႃးတေလႆႈသိုပ်ႇပုတ်ႈတႅၼ်းႁပ်ႉ ဢဝ်ၼႃႈၵၢၼ်သႃႇသၼႃႇ ၶေႃႈသင်ႇသွၼ် ပုတ်ႉထၽြႃးပဵၼ်ၸဝ်ႈ သိုပ်ႇပီယၢဝ်းၶၢဝ်းႁိုင်ၵႂႃႇတၢင်းၼႃႈထႅင်ႈၼၼ်ႉ ပေႃးၼႆၵေႃႈ ပေႃးၼႆ ပႃးၸဵမ် လုၵ်ႈသိတ်ႇလုၵ်ႈၼွင်ႉ တပႄး သြႃႇၸဝ်ႈလူင်ႁဝ်း လႆႈပူၵ်းပွင် ႁဵတ်းပၼ်မႃးၼႆ သမ်ႉဝႃႈ သြႃႇၸဝ်ႈလူင်ႁဝ်း လပ်းတႃလိုမ်းမိူင်း ၶဝ်ႈသူၼ်မၢၵ်ႇႁႃႈၶမ်းၵႂႃႇ ဝႃႈၼႆသေတႃႉၵေႃႈ ဢၼ်တေမႃးပုတ်ႈတႅၼ်း သြႃႇၸဝ်ႈလူင်ႁဝ်း ၸိူင်ႉၼင်ႇ လုၵ်ႈသိတ်ႇလုၵ်ႈၼွင်ႉ ၸဝ်ႈၶူးလူင် ဢတိၵ်ႉၸ ဝမ်ႇသႃႇရင်ႇၵႃႇလ တေၵႂႃႇ သင်ႇၶႃႇၸဝ်ႈၼႆၵေႃႈ ပဵၼ်ဢၼ်တူဝ်တၼ်း ၶႅမ်ႉလႅပ်ႈလီငၢမ်းလႄႈၼႆ ဢၼ်ၼႆႉတေလႆႈဝႃႈ ၵႂႃႇၼႃႈဢမ်ႇလိုမ်းလင် ႁဵတ်းႁႂ်ႈ ၸိူဝ်ႉၶိူဝ်းၸဝ်ႈၵဝ်ႇ မီးၵႃႈမီးၶၼ် ပွင်ႇဝႃႈၸိူင်ႉၼႆယဝ်ႉ။ ၸိူင်ႉၼင်ႇ ပုတ်ႉထၽြႃးပဵၼ်ၸဝ်ႈႁဝ်း ၶဝ်ႈၼိပ်ႉပၢၼ်ႇၵႂႃႇ မိူဝ်ႈပီပွင်းပူၼ်ႉမႃး 2560 ပၢႆၼၼ်ႉ ပေႃးၼႆၵေႃႈ ပေႃးၼႆ လုၵ်ႈသိတ်ႇလုၵ်ႈၼွင်ႉ သင်ႇၶႃႇၸဝ်ႈ ပႄႉတူဝ်ပႄႉႁၢင်ႈ ဢၼ်ပုတ်ႉထၽြႃးပဵၼ်ၸဝ်ႈ ႁေႃးသင်ႇသွၼ်လၢတ်ႈၼႄဝႆႉ ၶေႃႈၵႂၢမ်းသင်ႇသွၼ်ပိတၵၢတ်ႈ ပုၵ်ႈပွင်း 84000 ၼၼ်ႉ ပေႃးၼႆ ႁၼ်တေႃႇထိုင်ယၢမ်းၽွင်းမိူဝ်ႈလဵဝ် ဢမ်ႇပႆႇႁူင်ႈ ဢမ်ႇပႆႇႁၢႆ ထိုင်မႃးၼႂ်းပၢၼ်ႁဝ်းၼႆႉၼႆၵေႃႈ ၵွပ်ႈပိူဝ်ႈဝႃႈ လုၵ်ႈသိတ်ႇလုၵ်ႈၼွင်ႉ သင်ႇၶႃႇၶဝ်ၸဝ်ႈ ပၢၼ်ၼိုင်ႈယဝ်ႉပၢၼ်ၼိုင်ႈ သိုပ်ႇၼိုင်ႈယဝ်ႉသိုပ်ႇၼိုင်ႈ ၸဝ်ႈၼိုင်ႈယဝ်ႉၸဝ်ႈၼိုင်ႈ သြႃႇ ၶိုၼ်းသိုပ်ႇသွၼ်ပၼ် ပုတ်ႈႁူဝ်ဝႃႇပၼ် တပႄးမႃးလႄႈ ပေႃးၼႆ ႁၼ်တေႃႇထိုင်ႁဝ်း ယၢမ်းၽွင်းမိူဝ်ႈလဵဝ်ၼႆႉယဝ်ႉ။ သြႃႇၸဝ်ႈလူင်ႁဝ်း မၵႃႇႁူဝ်ၶမ်းၼႆၵေႃႈ ပေႃးမႃးတူၺ်း သဵၼ်ႈတႃႈသၢႆတၢင်း လၢႆးႁဵတ်းလၢႆးသၢင်ႈ သြႃႇၸဝ်ႈလူင်ႁဝ်းၼႆၵေႃႈ ပေႃးၼႆ တေလႆႈႁၼ် သဵၼ်ႈတၢင်းၸိူင်ႉၼင်ႇ ပုတ်ႉထၽြႃးပဵၼ်ၸဝ်ႈႁဝ်း ႁဵတ်းသၢင်ႈၵႂႃႇၼၼ်ႉယဝ်ႉ။ သၽေႃးသၽႃႇဝ တူဝ်ၸႂ်ၶၼ်ႇထႃႇၵူၼ်းႁဝ်း ၽႂ်ဢမ်ႇပူၼ်ႉပႅၼ်လႆႈ သၽေႃးသင်ႇၶႃႇရ ဢၼိၵ်ႉၸ တူဝ်ၶၼ်ႇထႃႇ တူဝ်ၸႂ်ၽႂ်မၼ်း ဢမ်ႇမၼ်ႈဢမ်ႇၵိုမ်း။ ဝၼ်းၼိုင်ႈ တိုၼ်းတေလႆႈပွႆႇၽႃႈ တူဝ်ၸႂ်ၶၼ်ႇထႃႇသေလႆႈၵႂႃႇ ဢၼ်ဝႃႈၼၼ်ႉ ပေႃးၼႆ သြႃႇၸဝ်ႈလူင်ႁဝ်း မၵႃႇႁူဝ်ၶမ်းၼႆႉၼႆၵေႃႈ ထိုင်မႃးဢႃႇယုၸဝ်ႈ 84 ဝႃႇသႃႇၸဝ်ႈ ဢၼ်ပဵၼ်ၸဝ်ႈတူႉၸဝ်ႈရႁၢၼ်း ဢၼ်ယူႇၼႂ်းသႃႇသၼႃႇ 61 ဝႃႇသႃႇ ပေႃးသႂ်ႇပႃး မိူဝ်ႈပဵၼ်ၸဝ်ႈသၢင်ႇ ပေႃးၼႆ တေမီးမွၵ်ႈ 70 ပီပၢႆပၢႆ။ ထိုင်မႃးမိူဝ်ႈပီသႃႇသၼႃႇ 2563 ဝႃႇသႃႇ ပီတႆး 2113 ၼီႈ၊ ပီၵေႃးၸႃႇ 1381 ၼီႈ။ လိူၼ် 9 မႂ်ႇ 10 ၶမ်ႈ၊ လိူၼ် 9 မႂ်ႇ 7 ၶမ်ႈ ၸမ်တေႁဵတ်းပၢင်ပွႆး တင်ႈထမ်းဝေႇသၼ်ႇတရႃႇ တီႈၼႂ်းဝတ်ႉၵၢၼ်ႇၵျွင်း မႁႃႇမျၢတ်ႈမုၼိၼၼ်ႉ ပေႃးၼႆ သြႃႇၸဝ်ႈလူင်ႁဝ်း ႁွတ်ႈထိုင်မႃး မိူဝ်ႈဝၼ်းထီႉ 7၊ 9 လိူၼ် 2019 ၽွင်းယၢမ်းၵၢင်ၶမ်ႈ 9 မူင်းပၢႆ 15 မိၼိတ်ႉၼၼ်ႉ လႆႈၽႃႈဝၢင်းၶၼ်ႇထႃႇသေလႄႈ ၶဝ်ႈလွၼ်ႇသူၼ်မႃႇၶႃႇၶမ်းၵႂႃႇယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ် ယုၵ်ႉၼၢမ်ႇၶၼ်ႇထႃႇ ယုၵ်ႉလပ်ႉၶၢပ်ႈတူဝ် သြႃႇၸဝ်ႈႁဝ်း ဢၼ်ၵိုတ်းမႃး တင်ႈဢဝ်ဝၼ်းလွၼ်ႇ တေႃႇထိုင်ဝၼ်းမိူဝ်ႈၼႆႉ ၼႂ်းၶၢဝ်းတၢင်း လိူၼ်ပၢႆ 23 ဝၼ်းၼႆႉ ပေႃးၼႆ ၸိူဝ်းသူၵဝ်ႁႃး ပဵၼ်လုၵ်ႈသိတ်ႇလုၵ်ႈၼွင်ႉ တပႄး တီႈၸမ်တီႈၵႆ တင်းမူတ်းတင်းသဵင်ႈၼႆႉၵေႃႈ လႆႈၸုင်ၸၼ်သၢၼ်မိုဝ်းၵၼ်သေ ႁဵတ်းသၢင်ႈမႃး တႃႇတေပဵၼ်ပၢင်ပွႆး ဢၼ်တိမသႃႇပၼႃႇ မိူဝ်ႈၼႆႉ ပေႃးၼႆ ႁဝ်းတႄႉ ဢမ်ႇမုင်ႈမွင်းဝႃႈ ၶႂ်ႈႁဵတ်းၼင်ႇၵဝ်ႇ၊ ၵူၺ်းတႄႇဝႃႈ သၽေႃးတူဝ်ၸႂ် သြႃႇၸဝ်ႈႁဝ်း သမ်ႉဢမ်ႇၽွင်းလိူဝ်လႆႈၼႆလႄႈ ဝၼ်းမိူဝ်ႈၼႆႉ ပဵၼ်ဝၼ်းဢၼ် သူၵဝ်ၶႃႈ တင်းမူတ်းတင်းသဵင်ႈ လႆႈယုၵ်ႉဢဝ်ၶၢပ်ႈတူဝ် သြႃႇၸဝ်ႈႁဝ်းသေလႄႈ တေလႆႈႁဵတ်းပဵၼ် ပၢင်ဢၼ်တိမသႃႇပၼႃႇၵႂႃႇ ဢမ်ႇပေႃးႁိုင်ပေႃးၼၢၼ်းၼႆ တီႈၶႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ပုင်ႇၵုၼ်းမုၼ်ငဝ်း သြႃႇၸဝ်ႈလူင်ႁဝ်း တင်းမူတ်းတင်းသဵင်ႈ ၵုမ်ႇထိုင်တီႈ လုၵ်ႈၼွင်ႉလုၵ်ႈသိတ်ႇ ပေႃႈမႄႈပီႈၼွင်ႉ တၵႃႇသတ်ႉထႃး ဢၼ်ႁွတ်ႈထိုင်မႃး တင်းမူတ်းတင်းသဵင်ႈၼႆႉသေလႄႈ မႃးၵေႃႈႁႂ်ႈသိူဝ်း မိူဝ်းၵေႃႈႁႂ်ႈသႃႇ ႁႂ်ႈလုၵ်ႈၼွင်ႉလုၵ်ႈသိတ်ႇလုၵ်ႈၼွင်ႉ တီႈၸမ်တီႈၵႆ တင်းမူတ်းတင်းသဵင်ႈ မိူဝ်းယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇ လွတ်ႈၽေးလွတ်ႈၶဵၼ် ၵၢင်ဢူၵ်းၵၢင်ၸႂ် တဵမ်ထူၼ်ႈမူၼ်ႈၸႂ် ၵူႈသမ်ႇသႅၼ်းပိူင်သေၵမ်း။ သြႃႇၸဝ်ႈလူင်ႁဝ်းၼႆႉၵေႃႈ ဢဝ်ၸဵမ်တၢင်းလီၵုသူဝ်ႇ ဢၼ်သြႃႇၸဝ်ႈလူင်ႁဝ်း လႆႈႁဵတ်းလႆႈသၢင်ႈမႃး ၽွင်းမီးတူဝ်မီးၸႂ်ၼၼ်ႉလႄႈသင် ၸဵမ်ဢဝ်သြႃႇၸဝ်ႈႁဝ်း လႆႈလွၼ်ႇၸၢမ်ႇၶဝ်ႈသူၼ် မၢၵ်ႇႁၢၵ်ႈၶမ်းၵႂႃႇသေလႄႈ ဢၼ်ႁဝ်းၶႃႈ လုၵ်ႈသိတ်ႇလုၵ်ႈၼွင်ႉ တင်းမူတ်းတင်းသဵင်ႈ လႆႈလူႇ လႆႈတၢၼ်း လႆႈႁဵတ်း လႆႈသၢင်ႈ ၵၢၼ်လီၵုသူဝ်ႇ တင်းမူတ်းတင်းသဵင်ႈၸိူဝ်းၼႆႉ ၵမ်ႉၸူးႁွတ်ႈထိုင် တမ်ႈတီႈသြႃႇၸဝ်ႈလူင်ႁဝ်းသေလႄႈ ၶေႃႁႂ်ႈသြႃႇၸဝ်ႈလူင်ႁဝ်း ႁွတ်ႈထိုင်တီႈ သုၵတိ ၽုင်ႇၽဝသေၵမ်းၼႆ ႁဝ်းၶႃႈ လုၵ်ႈသိတ်ႇလုၵ်ႈၼွင်ႉ တင်းမူတ်းတင်းသဵင်ႈ ၸိူဝ်းမႃးႁွတ်ႈထိုင် ၶေႃယွၼ်းပထၼႃႇ သူးတွင်း တိူင်ႇၵၢဝ်ႇ ၵူႈၶိင်ႇၵူႈၶၢဝ်း ၵူႈယၢမ်းယူႇတီႈၶႃႈ၊ ယွၼ်းပူႇၸေႃႇၵၼ်ႇတေႃးယူႇတီႈၶႃႈ။ ဢေႃႈ တီႈၶႃႈ ယၢမ်းၽွင်းမိူဝ်ႈလဵဝ် ၸိူဝ်းမီးပုၼ်ႈၽွၼ်းႁဝ်းၶဝ် ယင်းတိုၵ်ႉႁၢင်ႈႁႅၼ်းၾႆးယူႇတီႈၶႃႈလႄႈၼႆ ႁဝ်းၶႃႈပႂ်ႉၶၢဝ်းယၢမ်း ဢၼ်တိုၵ်ႉႁၢင်ႈႁႅၼ်းသၢႆၾႆး တႃႇတေယဝ်ႉၼႆတီႈၶႃႈဢေႃႈ။ လႄႈ ပေႃးသၢႆၾႆးႁၢင်ႈႁႅၼ်းယဝ်ႉၼႆၵေႃႈ ႁဝ်းၶႃႈတေသိုပ်ႇပူႇၸေႃႇၵႂႃႇၵမ်းလဵဝ်တီႈၶႃႈ၊ သိုပ်ႇၸုတ်ႇပူႇၸေႃႇၾႆးၵႂႃႇၵမ်းလဵဝ်တီႈၶႃႈ။ ၶုၶိင်ႇမႃး တာဝန်ရှိတဲ့ ပုဂ္ဂိုလ်များက မီးကြိုးများ ဆင်နေတုန်း ဖြစ်ပါတယ်။ မီးကြိုးများ ဆင်ပြီးတာနဲ့ သေသောမီးဖြင့် ချက်ချင်း ပူဇော်သွားမှာ ဖြစ်ပါတယ်။ ပြီးတော့ အားလုံး တရား ခေတ္တခဏ ထိုင်မှာ ဖြစ်ပါတယ်။ မီးကြိုး မပြီးခင်မှာ ပြီးတော့ လွယ်တင်ခန်း ဆရာတော် ဘဒ္ဒန္တ သုခမိန္ဒ ကျောင်းဆရာ သုခန်းအား တရား ခေတ္တခဏ ထိုင်ပေးနိုင်ရန် ဦးစီးဦးဆောင် ပေးတော်မူပါရန် ပန်ကြားလျှောက်ထားအပ်ပါတယ်ဗျာ။ ယွၼ်းၽိတ်ႈပၢင်း သြႃႇၸဝ်ႈသုၶမ်းႁဝ်း ၼမ်းၼႃႈသေလႄႈ ႁဵတ်းပဵၼ်ပၢင်ၽႃႇဝၼႃႇ တႃႇတေပူႇၸေႃႇၵမ်းလိုၼ်းသုတ်းၵႂႃႇသေၵမ်းတီႈၶႃႈ။ တၵႃႇ ပေႃႈဢွၵ်ႇမႄႈဢွၵ်ႇၶဝ် တင်းမူတ်းတင်းသဵင်ႈ ႁဝ်းဢွၼ်ၵၼ် သူင်ႇၼႂ်းမဵတ်ႉတႃႇ ႁူမ်ႈၸွမ်းၵၼ်ဝႃႈ မဵတ်ႉတႃႇဝႆႉဝၢင်း ၼႆၶႃႈၼေႃႈ။ မဵတ်ႉတႃႇဝႆႉဝၢင်း ၵူႈၵူၼ်းၼၢင်း ႁႂ်ႈၵၢင်ႈလၢတ်ႈတၢင်းပဵၼ်မဵတ်ႉတႃႇဝႆႉဝၢင်း ၵူႈၵူၼ်းၼႃႈ။ ႁႂ်ႈၵၢင်ႈလၢတ်ႈတၢင်းပဵၼ် မဵတ်ႉတႃႇဝႆႉဝၢင်းၵူႈၵူၼ်းၼႃႈ။ ႁႂ်ႈၵၢင်ႈလၢတ်ႈတၢင်းပဵၼ် မဵတ်ႉတႃႇသႂ်ႇႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ် မဵတ်ႉတႃႇသႂ်ႇႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ် မဵတ်ႉတႃႇသႂ်ႇႁဝ်း ႁူမ်ႇႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ် သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ဝေႇယႃႇဝၸ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ဝေႇယႃႇဝၸ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ဝေႇယႃႇဝၸ်ႉၸတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းသိုၼ်ႇၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁပ်ႉၵတ်းယဵၼ်။ ပိူၼ်ႈသူင်ႇယိုၼ်ႈမႃး မဵတ်ႉတႃႇတြႃး ႁဝ်းႁပ်ႉၵတ်းယဵၼ်။ သႃႇထု သႃႇထု သႃႇထု။ ႁဝ်းဢၢႆႈသတြႃး ဢွၼ်ၵၼ်ၼိမ်တူဝ်ၼိမ်ၸႂ် ၼင်ႈၽႃႇဝၼႃႇ ၵဵပ်းဝၼ်းၵမ်းၼိုင်ႈ ဢႃးလူင်း တီႈတီႈငိင်ႇငိင်ႇၼႆႉ ဢႃးလူင်း တရားထိုင်ပါမယ်။ ဘာဝနာပွားများခြင်းအားဖြင့် ဆရာတော်ဘုရားကြီးကို ပူဇော်မှာဖြစ်ပါတယ်။ ဢွၼ်ၵၼ်ၼင်ႈၽႃႇဝၼႃႇ ၼိမ်တူဝ်ၼိမ်ၸႂ်ဝႆႉ ပူၸေႃႇၸဝ်ႈသြႃႇလူင်ႁဝ်း မိူဝ်ႈၼၼ်ႉ ႁဝ်းတေဢဝ်မွၵ်ႇၾႆး ၵူႈသမ်ႇၵူႈပိူင်ဢေႃႈ သၢင်ႈၵျူဝ်ႇ သြႃႇၸဝ်ႈလူင်ႁဝ်းယဝ်ႉၼႆလႄႈ ယၢမ်းတေႃႈလဵဝ် သူၵေႃႈႁဝ်းဝႃႈ ပၼ်ၵၼ်တူင်ႉၼိုင်မႃး တင်းဝၼ်းၼႆႉၵေႃႈ ႁႂ်ႈတူဝ်ႁႂ်ႈၸႂ် ၵူႈၵေႃႉၵူႈၵူၼ်း ႁဝ်းၶိုၼ်းမႄးသၢင်ႈႁႅင်းတူဝ်ႁႅင်းၸႂ်ႁဝ်း ဢဝ်တြႃးႁေ သၢင်ႈႁႅင်းတူဝ်ႁႅင်းၸႂ်ႁဝ်းၵႂႃႇ။ ဒီကနေ့ဖို့ တို့တတွေအားလုံးဟာ ဆရာတော်ဘုရားရဲ့ အဏိမအဂ္ဂိဇာပနအတွက် သွားလာလှုပ်ရှားနေခဲ့တာ အားလုံး ပင်ပန်းနေကြပါပြီ။ ဒါကြောင့် ပင်ပန်းတဲ့ဒဏ်ကို ဘုန်းဘုန်းတို့က ဒီတရားလေးနဲ့ စွမ်းအားပြန်ဖြည့်ပါမယ်။ ႁဝ်းၶိုၼ်းထႅမ်ႁႅင်း ထႅင်ႈႁႅင်းတြႃးႁဝ်းၵႂႃႇ ပၼ်ၵၼ်ၼင်ႈလပ်းတႃ ၽႃႇမိုဝ်းသွင်ၽႃႇသွၼ်ႉၵၼ် တမ်းသတိၼႂ်းၵၢင်တၵ်း ၽႃႇမိုဝ်းၶွၼ်သၢႆႉ ဝႆႉတီႈတႂ်ႈ ၽႃႇမိုဝ်းၶွၼ်ၶႂႃ ဝႆႉၽၢႆႇၼိူဝ် ႁူဝ်မႄႈမိုဝ်း တေႃႇတေတီႈတိူဝ်ႉၵၼ်ဝႆႉ ဝႆႉဢႅဝ်ဢႅင်ႈ ၵေႃႈႁူဝ်တူဝ်သိုဝ်ႈသိုဝ်ႈ လပ်းတႃ ယွမ်းတူဝ်ယွၼ်ႇတူဝ်ဝႆႉ ယႃႇပေၶဵင်ႈဝႆႉၵႃႈလႂ် ၸဵမ်ၼႃႈႁဝ်း ၵၢင်ႁဝ်း ပၢႆတိၼ်ပၢႆမိုဝ်း သေႃးဝႆႉမူတ်းမူတ်း။ ခန္ဓာကိုယ်ကို တရားထိုင်တဲ့အနေအထား ပြန်ပြီးတော့ တရားထိုင်ပါမယ်။ လက်နှစ်ဖက်ကို ယှပ်ထားမယ်၊ ထပ်ထားမယ်။ ဘယ်လက်အောက်မှာထား၊ ညာလက်အပေါ်တင်။ လက်မနှစ်ခု အသာလေးထိထားမယ်။ ခါးကို ဖြောင့်စွာထား။ ခန္ဓာကိုယ်တစ်ခုလုံးကို လျှော့ကြိုးကုန်အောင် အကုန်လုံး လျှော့ပစ်ပါ။ ဒီနေ့ တစ်နေကုန် ပင်ပန်းခဲ့ပါပြီ။ လူရောပန်း စိတ်လည်းပန်းနေပါပြီ။ အားလုံး လျှော့ပါ။ စိတ်ကို နှာသီးဝမှာထားပြီးတော့ ဝင်လေထွက်လေကို ရှုရှိုက်ပါ။ အခု ဒီကုန်းတော်ပေါ်ကြီးမှာနော် လေကလည်း အင်မတန်မှ သန့်တယ်။ ဒီသဘာဝလေလေးကို ရှုရှိုက်ပြီးတော့ တရားရှုမှတ်တာပေါ့။ ဝင်တာကို ဝင်မှန်းသိပါ၊ ထွက်တာကို ထွက်မှန်းသိပါ။ ထွႆႈလူမ်းႁၢႆၸႂ်ၶဝ်ႈ ႁၢႆၸႂ်ဢွၵ်ႇ လွႆးလွႆး ၸႂ်ႁဝ်း ယႃႇပေၵႂႃႇၶိတ်း ယႃႇပေၵႂႃႇဝူၼ်ႉသင်။ စိတ်က ဘာမှ မတွေးနဲ့။ စိတ်ကို ဝင်လေထွက်လေလေး မှတ်ပါ။ ဂၼႃႇၼ ၼယၼီႈနဲ့ စိတ်ကို ရှုမှတ်ရင်လည်း စိတ်ပိုငြိမ်ပါတယ်။ လေကို စ ရှုသွင်းတယ်ဆိုရင် တစ်လို့ စိတ်ထဲမှာ မှတ်။ အလယ်လောက် ရောက်သွားရင် နှစ်လို့ မှတ်၊ ဆုံးသွားရင် သုံးလို့ အဲ့လို မှတ်ပါ။ ဝင် တစ် နှစ် သုံး၊ ထွက် တစ် နှစ် သုံး ပေါ့။ ႁဝ်းဢဝ်လူမ်းႁၢႆၸႂ်ၶဝ်ႈ ႁၢႆၸႂ်ဢွၵ်ႇၼႆၵေႃႈ တေၸႃႉၶဝ်ႈၵေႃႈ ၶဝ်ႈ ၼိုင်ႈ သွင် သၢမ်၊ ဢွၵ်ႇ ၼိုင်ႈ သွင် သၢမ် ၼႆ ႁဵတ်းၼႆ ထူၺ်ႈၸႂ်ႁဝ်းၵႂႃႇ။ ဢၼ်ၼႆႉပဵၼ် ဢႃႇၼႃႇပႃႇၼႃႇၼုသတိ၊ ပွင်ႇဝႃႈ ႁဝ်းဢဝ်သတိဢွၼ်ႇ ၵိုၵ်းၵပ်းၸပ်းတီႈ လူမ်းၶဝ်ႈလူမ်းဢွၵ်ႇဢွၼ်ႇႁဝ်း။ ထႅင်ႈပိူင်ၼိုင်ႈၵေႃႈ ႁဝ်းၶိုၼ်းသၢင်ႈႁႅင်းတူဝ်ႁဝ်း ၶိုၼ်းမႃးၶျၢတ်ႈၶိုၼ်း ၶိုၼ်းမႃးတိူမ်းၶိုၼ်းႁႅင်းတူဝ်ႁဝ်း ၶွင်ႁဝ်း ႁိူဝ်ႉမႃး ၼူၼ်းမႃးတင်းဝၼ်း မိူဝ်ႈၼႆႉ လႅတ်ႇၵေႃႈမႆႈတင်းဝၼ်း ဢႃႇၵၢတ်ႇၵေႃႈလီ။ ယၢမ်းၸိူင်ႉၼႆ တေႃႈလဵဝ် ႁဝ်းမႃးၼင်ႈ ဢဝ်မၢႆတွင်း လူမ်းၶဝ်ႈလူမ်းဢွၵ်ႇဢွၼ်ႇ ထူၺ်ႈၸႂ်ၶဝ်ႈ ၼိုင်ႈ သွင် သၢမ်၊ ဢွၵ်ႇ ၼိုင်ႈ သွင် သၢမ်။ မိူဝ်ႈၸဝ်ႉႁဝ်းၶိုၼ်းမႄး ၶျၢတ်ႈၶိုၼ်း ႁႅင်းမိုဝ်းထိုဝ်ၾူၼ်းႁဝ်းၼၼ်ႉၼႃႇ ၾူၼ်းတီႈလၢႆးႁဝ်း ႁဝ်းၸႂ်ႉမႃးၵေႃႈ မၢၵ်ႇထၢၼ်ၵေႃႈ ယွမ်းၵႂႃႇယွမ်းၵႂႃႇ ဢၼ်လႂ်ၶိုၼ်းမႄး သႂ်ႇႁႅင်း ၶျၢတ်ႈႁႅင်း သၢင်ႈႁႅင်းထႅင်ႈၼၼ်ႉ ၵေႃႈမိူၼ်ၼၼ်ၼေႃႈ။ တူဝ်ႁဝ်းၵေႃႈ ႁိူဝ်ႉဢူၼ်ႈမႃး ၶိုၼ်းမႄးသၢင်ႈႁႅင်း ဢဝ်သမႃႇထိဢွၼ်ႇသၢင်ႈႁႅင်း ႁိူဝ်ႉႁဝ်းၵေႃႈႁၢႆၵႂႃႇ ဢူၼ်ႈမႃး သင်တၢၼ်ႇတၢၼ်ႇၵေႃႈ ၶႂ်ႈၽိုၼ်ႉၵေႃႈၽိုၼ်ႉ ၶႂ်ႈၽိုၼ်ႉၵေႃႈ ဢူတ်းယိူၼ်ႉၵေႃႈလႆႈယူႇ။ တၼီႇၵေႃႈ အသုံးပြုလာခဲ့တဲ့ မိမိတို့ရဲ့ မိုဘိုင်းဖုန်းက ဘက်ထရီအား လျော့ လျော့ လျော့သွားတယ်။ ဘက်ထရီအား လျော့တာနဲ့ တို့တွေက အားပြန်ပြန်ပြီးတော့ ဖြည့်သွင်းပေးရတယ်။ ဒီတိုင်းပါပဲ မိမိတို့ ဒီခန္ဓာကိုယ်ရဲ့ ဒီနေ့ တနေကုန် အသုံးပြုလာခဲ့တာ အားတွေ လျော့နေပြီ။ အဲ့လျော့နေတဲ့ အားလေးကို အားပြန်ဖြည့်ဖို့ ဒါ တရားနဲ့ အားပြန်ဖြည့်ရတယ်။ 5 မိနစ် 10 မိနစ်တွင်း အားပြန်ဖြည့်ရင် ဒီခန္ဓာကိုယ်ကြီးက သမာဓိစွမ်းအားကြောင့် အားတွေ ပြန်ပြည့်ပါတယ်။ ႁဝ်းၶိုၼ်းဢဝ်သႅင်သမႃႇထိ သၢင်ႈႁႅင်းတူဝ်ႁဝ်း။ တႃႇႁဝ်းသၢင်ႈႁႅင်းတူဝ် မီးသွင်မဵဝ်း။ မိူဝ်ႈႁဝ်းၼွၼ်းလပ်း လိုဝ်ႈႁိူဝ်ႉလိုဝ်ႈမွႆႈ ၵၢင်ၶိုၼ်းၼႆၵေႃႈ ႁဝ်းသၢင်ႈႁႅင်းတူဝ်ႁႅင်းၸႂ်ႁဝ်း၊ ၵၢင်ၼႂ်မႃးၵေႃႈ ႁႅင်းႁဝ်းတဵမ်။ ၵူၺ်းၵႃႈ ဢၼ်ႁဝ်းဢဝ်တြႃး သၢင်ႈႁႅင်းတူဝ်ၸႂ်ႁဝ်းၼႆႉ လူမ်းၶဝ်ႈလူမ်းဢွၵ်ႇၼႆႉတႄႉ 5 ၼႃးထီး 5 မိၼိတ်ႉၵေႃႈ ႁႅင်းႁဝ်းတဵမ်ၶိုၼ်းယဝ်ႉ၊ 5 မိၼိတ်ႉ 10 မိၼိတ်ႉၵေႃႈ ႁႅင်းတဵမ်ၶိုၼ်းယဝ်ႉ။ လူႇၶၼ်ႇထႃႇၵူဝ်ႇ ဢႃးၽီႇလႆႈ ၼီႈၵၼ်ၼၼ်ႉ ၼီႈပေႃႈ ည အိပ်စက် နားယူတဲ့ချိန်မှာ ခန္ဓာကိုယ် အားပြန်ဖြည့်ပါတယ်။ တစ်ညလုံး အားဖြည့်မှ အားပြည့်တာ။ အခု တရားနဲ့ အားဖြည့်တယ်ဆိုတော့ 5 မိနစ် 10 မိနစ်အတွင်းမှာ ဒါ ဖိစီးမှုတွေ အားလုံး လျော့ပြီးတော့ ဟော ခန္ဓာကိုယ် အားဖြည့်တယ်၊ ပိုပြီးတော့ အမြန်ဆုံး အားပြည့်စေတဲ့နည်းပါ။ ဒီဖုန်းကို အားဖြည့်သလိုပဲ ရှေးတုန်းက adapter က အားဖြည့်ဖို့ဆိုရင် တစ်ညလုံး အားဖြည့်မှ အားပြည့်တာ။ ခုခေတ်ပေါ်တဲ့ adapter ရယ် ဒီ special ကြိုးရယ် အားသွင်းကြိုးရယ် 5 မိနစ် 10 မိနစ်အတွင်း ဖုန်းအားပြန်ပြည့်သလိုပဲ ဒီခန္ဓာကိုယ်ကြီးကလည်း အားပြန်ဖြည့်ရင် တရားသမာဓိအားနဲ့ အားဖြည့်ရင် ချက်ချင်း အားတွေ ပြန်ပြီးတော့ refresh ပြန်ပြီးတော့ လန်းဆန်းတယ်။ ဒါကြောင့် ဒီဖုန်းကြီးကို ဒီတိုင်းထားလိုက် ဖွင့်ထားလိုက် အင်တာနက်လိုင်း ဖွင့်ထားလိုက်ရင် message တွေ ဝင်လာတယ်။ အကြောင်းအရာ အချက်အလက်တွေ မျိုးစုံ ဝင်လာတယ်။ ဝင်လာတဲ့ချိန်ကျ ကိုယ်က အကြောင်းအရာတွေ ကြည့်တော့ အကျိုးအကြောင်းစုံ ကိုယ်က သိရသလို ဒီတိုင်းပါပဲ ခန္ဓာကိုယ်ကြီးကလည်း သတင်းအချက်အလက်တွေ အမြဲတမ်း သူက ပို့ပေးတယ်။ အချက်အလက်တွေ ပို့ပေးတယ်။ အချက်အလက်လေး ခန္ဓာကိုယ်က ညောင်းလာမယ်၊ ညှာလာမယ်၊ ကိုက်လာမယ်၊ ယားလာမယ်၊ ဒါ အချက်အလက်လေးတွေ ကိုယ်က မိအောင် ဖမ်းရမယ်။ ဒါ ဖြစ်ပေါ်ခြင်း ပြောင်းလဲခြင်းနော်၊ ရုပ်ပတိတိရူပံ ဖြစ်ပေါ်ပြောင်းလဲပျက်စီးတဲ့သဘောလေးတွေ၊ အဲ့သဘောလေးကို ကြည့်လိုက်ခြင်းအားဖြင့် မဂ်ဖိုလ်မျိုးစေ့လေး ကိုယ်က ရသွားပြီ။ ဆရာတော်ကိုလည်း တရားနဲ့ ပူဇော်ရာရောက်တယ်။ သဗ္ဗဒါနံ ဓမ္မဒါနံ ဇိနာတိ ဆိုတဲ့အတိုင်းပဲ တရားနဲ့ ပူဇော်တာက အမှုမြတ်ဆုံးပါ။ ၸွမ်းၼင်ႇ ၼေႃႈ တူဝ်ၶၼ်ႇထႃႇႁဝ်း မၼ်းၵေႃႈ သူင်ႇၶၢဝ်ႇငၢဝ်းမႃး ၸိူင်ႉၼင်ႇ ၽူၼ်းႁဝ်းၼၼ်ႉ ၸိူင်ႉၼင်ႇ ၽူၼ်းႁဝ်း မၼ်းၵေႃႈ သူင်ႇမႃးၶၢဝ်ႇငၢဝ်း သူင်ႇမႃး မႅတ်ႉသဵတ်ႉ လိၵ်ႈပိတ်းလိၵ်ႈပွတ်း ၼႃႇ။ ႁဝ်းတူၺ်း ထူဝ်းရသပ်းႁဝ်း ၽူၼ်းမိုဝ်းထိုဝ်ႁဝ်း တီႈလႂ်ႁဝ်း ဢွၵ်ႇၶၢဝ်ႇမႃး ၵူႈမဵဝ်းမဵဝ်း၊ တူဝ်ႁဝ်းၵေႃႈ မၼ်းၵေႃႈ ဢွၵ်ႇၶၢဝ်ႇမႃး ၵူႈမဵဝ်းမဵဝ်းဢႃႉ ၼေႃႈ။ ၵေႃႈမႃးၶူမ်းမႃးၵၢႆးမႃး ၶူမ်းၵၢႆးသႅပ်ႇမႆႈ တူင်ႉတွၼ်ႈၼိတ်ႉသၼ်ႇ ၶူမ်းငၢၼ်းၵူၼ်ႈမူၺ်ႈ ထူၺ်ႈလူမ်းၵပ်းႁိဝ် တိပ်ႇၸႂ်လူမ်ၸႂ်လႂ်ၵေႃႈ ၽုတ်းမႃး ပဵၼ်မႃး ၵူႈၸိူဝ်ႉၵူႈမဵဝ်းၼႆလႄႈ ၵွပ်ႈပိူဝ်ႈၸိူင်ႉၼႆ ႁဝ်းၵေႃႈ ပႂ်ႉတူၺ်း ပေႃးဝႃႈ ႁဝ်းႁူႉ မၼ်းပဵၼ်မႃး လူႉၵႂႃႇ ပေႃႇမႃး ႁၢႆၵႂႃႇ လပ်းႁၢႆ လပ်းႁၢႆ ပဵၼ်မႃး ႁၢႆၵႂႃႇၼႆ ႁဝ်းႁူႉၼိုင်ႈၵႅပ်ႉၼိုင်ႈၵမ်းၵေႃႈ ၵႃႈၶၼ်မၼ်း ယႂ်ႇသေၶမ်း 10 ၵျၢတ်ႈယဝ်ႉ။ ပဵၼ်လူႉၼိုင်ႈဢၼ် သင်ႁူႉႁၼ် ၵႃႈၶၼ်ယႂ်ႇၼမ်တွၼ်း၊ ပဵၼ်လူႉၼိုင်ႈဢၼ် ဢမ်ႇႁူႉႁၼ် တႃတၼ် မွတ်ႇၸွၼ်းၸွၼ်း ဢၼ်ၼၼ်ႉ ယႃႇပေလႆႈပဵၼ်ၵူၼ်းတႃမွတ်ႇတႃတၼ်။ ၼႆႉ သြႃႇၸဝ်ႈလူင်ႁဝ်းၵေႃႈ သင်ႇသွၼ်ဢွၼ်လီႁဝ်းမႃး ၸဵမ်မိူဝ်ႈလႂ်လႂ်ၼႆႉ ဢွၼ်ၵၼ်ၼိမ်တူဝ်ၼိမ်ၸႂ်။ ဝိညာဉ်ထဲလေးကို နည်းနည်းလေး ပြောင်းပြီးတော့ ရှုမယ်။ လေကို ခုန ဝင် 1 2 3 ထွက် 1 2 3 လို့ ရှုတာကို ဒီခါ လေကို တဝကြီး ရှုသွင်းမယ်။ ဝင် 1 2 3 4 5 ထွက် 1 2 3 4 5 လို့ အဲ့လို 10 ကြိမ် ရှုသွင်း ရှုထုတ်ပါ။ ႁဝ်းမီးလၢႆလူမ်း ႁၢႆၸႂ်ၶဝ်ႈ ႁၢႆၸႂ်ဢွၵ်ႇၶဝ်ႈ။ မိူဝ်ႈၵႆႈႁဝ်းဝႃႈ ၶဝ်ႈ 1 2 3 ဢွၵ်ႇ 1 2 3 ၼႆၵေႃႈ ႁဝ်းႁဵတ်း ၶဝ်ႈ 1 2 3 4 5 ၼႆ ထူၺ်လူမ်းဢိမ်ႇဢိမ်ႇ ဢွၵ်ႇ 1 2 3 4 5 ၼႆ။ ပေႃးဢမ်ႇႁဵတ်းၸိူင်ႉၼႆ ႁဝ်းမေႃငဝ်လပ်းသုတ်း သုတ်းလပ်းသုတ်းၼွၼ်း ႁဵတ်းလႆႈ 10 ၵမ်း။ ဢေႃႈ ဝေႇလႃႇႁဝ်းၵေႃႈ လဵပ်ႈလွႆႉတဵမ်တၼ်း ၶႅမ်ႉလႅပ်ႈမူတ်းယဝ်ႉ။ ၶိင်ႇလႄႈ ၶိင်ႇၵွင်ႈ ၶႃႈၵွင်ႈ သမယၵွင်ႈလႄႈ ယဝ်ႉဝႃႈပီႈ မၸႃႇၶႅၼ်း သြႃႇတေႃႇၽယႃးဢီးၵူႈ မိဘလှတွေနဲ့ ပူဇော်တော့မှာ ဖြစ်ပါတယ်။ အားလုံး လက်အုပ်ချီမယ်။ ဣဒံ မေ ပုညံ ဢႃသဝက္ခယံ ဢႃသဝက္ခယံ ဝဟံ ႁေႃးတု ဝဟံ ႁေႃးတု မေ အမႃကံ မေ အမႃကံ တပည့်တော်တို့၏ တပည့်တော်တို့၏ ဣဒံ ပုညံ ဣဒံ ပုညံ ဤကောင်းမှုသည် ဤကောင်းမှုသည် ဢႃသဝက္ခယံ ဢႃသဝက္ခယံ ဢႃသဝေႃးတယႃး ဢႃသဝေႃးတယႃး လေးပါးတို့၏ လေးပါးတို့၏ ဂုဏ်ရာဂုဏ်ကြောင့်ဖြစ်သော ဂုဏ်ရာဂုဏ်ကြောင့်ဖြစ်သော အရဟတဖိုလ် အရဟတဖိုလ် နိဗ္ဗာန်ကို နိဗ္ဗာန်ကို ဢႃဝဟံ ဢႃဝဟံ ရွက်ဆောင်နိုင်သည် ရွက်ဆောင်နိုင်သည် ႁေႃးတု ႁေႃးတု ဖြစ်ပါစေသတည်း ဖြစ်ပါစေသတည်း။ ဣဒံ မေ ပုညံ ဣဒံ မေ ပုညံ သင်လီႁဝ်းၶႃႈၼႆႉ သင်လီႁဝ်းၶႃႈၼႆႉ ဢႃသဝက္ခယံ ဢႃသဝက္ခယံ တမ်ႇတိ တမ်ႇတိ ဢႃသဝေႃးတလႃး ဢႃသဝေႃးတလႃး မွေ့မွတ်ႇ မွေ့မွတ်ႇ ရွတ်ၵင်ႇၼၼ်ႉ ရွတ်ၵင်ႇၼၼ်ႉ ဢႃဝဟံ ႁေႃးတု ဢႃဝဟံ ႁေႃးတု ႁႂ်ႈလႆႈ ဢွၼ်ပူၼ်ႉဢွၼ်လွတ်ႈ ဢွၼ်ပူၼ်ႉဢွၼ်လွတ်ႈ ဢွၼ်ႁွတ်ႈဢွၼ်ထိုင် ဢွၼ်ႁွတ်ႈဢွၼ်ထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇတီႈၵတ်းယဵၼ် ၼိပ်ႉပၢၼ်ႇတီႈၵတ်းယဵၼ် သေၵမ်းတီႈၶႃႈဢေႃႈ သေၵမ်းတီႈၶႃႈဢေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သိမ်းၽီသိမ်းသၢင် သိမ်းသတ်းသိမ်းၵူၼ်း ဝေႇၼေယသတ်ႉတဝႃႇ ၼႂ်းသၸ်ႉၸဝလႃႇ ဢၼၼ်ႇတသၸ်ႉၸဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်သူမ်းသူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သိမ်းၽီသိမ်းသၢင် သိမ်းသတ်းသိမ်းၵူၼ်း ဝေႇၼေယသတ်ႉတဝႃႇ ၼႂ်းသၸ်ႉၸဝလႃႇ ဢၼၼ်ႇတသၸ်ႉၸဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ် ႁူမ်ၸူမ်းသူင်ႇ သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သိမ်ႇၽီ သိမ်ႇသၢင် သိမ်ႇသတ်း သိမ်ႇၵူၼ်း ဝေႇၼေႇယ သတ်ႉတဝႃႇ ၼႂ်းသၸ်ႉၸဝလႃႇ ဢၼၼ်ႇတသၸ်ႉၸဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ သိမ်ႇၽီ သိမ်ႇသၢင် သိမ်ႇသတ်း သိမ်ႇၵူၼ်း ဝေႇၼေႇယ သတ်ႉတဝႃႇ ၼႂ်းသၸ်ႉၸဝလႃႇ ဢၼၼ်ႇတသၸ်ႉၸဝလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶဝ် တေႃႇတဝ်ႈႁွတ်ႈ တီႈယွတ်ႈသိုဝ်ႈသႃႇ ဢမတ ၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇ ဢမျႃး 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 ယူႇတေႃးမူႇၸႃႇ ဝႃႈၵုင်ႇလေႃး။ သႃႇထု သႃႇထု သႃႇထု။ ၵုသူဝ်ႇ ဢမျႃး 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 ယူႇတေႃးမူႇၸႃႇ ဝႃႈၵုင်ႇလေႃး။ သႃႇထု သႃႇထု သႃႇထု။ ၵုသူဝ်ႇ ဢမျႃး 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 ယူႇတေႃးမူႇၸႃႇ ဝႃႈၵုင်ႇလေႃး။ သႃႇထု သႃႇ။ ဢေႃႈ ပၢင်သြႃႇလူင်ႁဝ်းၶဝ် မႃးဢဝ်တီႈယူႇၶႃႈ တႃႇတေၸုတ်ႇမႃးၾႆးၼႆၶႃႈၼေႃႈ။ ၽိတ်ႈပၢင်း သြႃႇၸဝ်ႈလူင် တွၵ်ႇတႃႇ ပိၺ်ႇၺႃႇၼၼ်ႇတ ႁူဝ်ပဝ်ႈငဝ်ႈငုၼ်း မုၵ်ႉၸုမ်းလူင်သင်ႇၶႃႇၸိုင်ႈတႆး ဝတ်ႉထႃႈတေႃႇ ဝဵင်းလွႆလႅမ်။ ၽိတ်ႈပၢင်း သြႃႇၸဝ်ႈသုၶမိင်ႇတ သြႃႇၸဝ်ႈသုၶမ်း။ ၽိတ်ႈပၢင်း သြႃႇၸဝ်ႈဝသီႇပဵၵ်ႉ လႄႈ ႁူမ်ႈပႃး ၽိတ်ႈမွၵ်ႇဢဝ် တၵႃႇတႆးမူးလူင်ႁဝ်း ၶႅၼ်းတေႃႈ ႁၢင်ႈႁႅၼ်းဢဝ်တီႈယူႇပၼ်သေၵမ်းတီႈၶႃႈ။ မီးသိဝ်း မီးပၢမ်းၽႄႈ အားလုံးရဲ့ကိုယ်စား သေသောထက် မီးပူဇော်နိုင်ရန်အတွက် လွိုင်လင်မြို့ တတ်တော်ကျောင်းတိုက် ဆရာတော်ဘုရား၊ မူဆယ်မြို့ လွယ်တင်ခန်း ကျောင်းဆရာ သုခမ်း ဆရာတော်ဘုရား၊ ဝစီပိတ် ဆရာတော်ဘုရားနဲ့ တြိဂံဒေသ တိုင်းမှူး စစ်ဌာနချုပ် တိုင်းမှူး ပင့်ဖိတ်ပါတယ်။ ဢေႃႈတီႈၶႃႈ ၼိမ်တူဝ် ၼိမ်ၸႂ် တင်းမူတ်းတင်းသဵင်ႈတီႈၶႃႈ။ ၼင်ႈၶႃႈ ၼင်ႈၶႃႈ ၼင်ႈတီႈၶႃႈ ၼင်ႈတီႈၶႃႈ ၼိမ်ၼိမ်ၶႃႈ။ ဢေႃႈ တီႈၶႃႈ ယွၼ်းၽိတ်ႈမွၵ်ႇပၢင်းထိုင် သူၸဝ်ႈတင်းမူတ်းတင်းသဵင်ႈၶႃႈ ၼင်ႈပၼ်သေၵမ်းတီႈၶႃႈ ဢႃးလူင်း ထၢႆႇပေႇယႃႇဝႃႇ ၼင်ႈပၼ်သေၵမ်းၶႃႈ ဢေႃႈၶႃႈ ၼင်ႈပၼ်သေၵမ်းၶႃႈ မဵတ်ႉတႃႇထိုင် ယႂ်ႇယႂ်ႇၼမ်ၼမ်ၶႃႈ ဢႃးလူင်း ထၢႆႇပေႇယႃႇဝႃႇ ထုမဵတ်ႉတႃႇ ယႃႇၶၢမ်ႇပႃးလႄႈ ၼင်ႈတီႈၶႃႈ ႁဝ်းၶႃႈယွၼ်းတွင်းပၢၼ်ႇၶႃႈဢေႃႈ ၼင်ႈပၼ်တီႈၶႃႈ။ ယႃႇပေလုၵ်ႉၶႃႈ ၼင်ႈပၼ်တီႈၶႃႈ ယႃႇပေလုၵ်ႉၶႃႈ မဵတ်ႉတႃႇတီႈၶႃႈ။ ဢဝ်ၶႂ်ႈလႆႈၽၢပ်ႈမိူၼ်ႁဝ်း သွင်သၢမ်တူဝ် သွင်သၢမ်တူဝ်။ ၶျွင်ႈၼႆႉပဵၼ် ၸၢႆးသႅင်ႁေႃၼမ်ႉသၢႆၶႃႈၼႃႈ၊ ၾဵတ်ႉပုၵ်ႉလၢႆႉယူႇမိူဝ်ႈလဵဝ်ၼႆႉၶႃႈ။ ၵေႃႈယႃႇလိုမ်းၶႃႈၼႃႈ၊ ဢဝ်ပႆပၼ်ဢဵၼ်ပၼ်ႁႅင်းၶႃႈ။ Oh my God. Yes. ပီႈၼွင်ႉၸိူဝ်းတူၺ်းၼႂ်းၾဵတ်ႉပုၵ်ႉၶႃႈ သႃႇထု ဢ ၼိၸ်ႉၸ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပႃႇသိတွႃႇ ၼိရုတ်ႉသၼ်ႇတိ တေႇသင်ႇ ဝူႇပသမေႃး သုၶေႃး။ တုၵ်ႉၶ ဝတ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပႃႇသိတွႃႇ ၼိရုတ်ႉသၼ်ႇတိ တေႇသင်ႇ ဝူႇပသမေႃး သုၶေႃး။ ဢၼတ်ႉတႃႇ သင်ႇၶႃႇရႃႇ ဢုပႃႇတဝယထမ်ႇမိၼေႃး ဢုပႃႇသိတွႃႇ ၼိရုတ်ႉသၼ်ႇတိ တေႇသင်ႇ ဝူႇပသမေႃး သုၶေႃး။ သႃႇ သႃႇထု သႃႇထု။ ယိၼ်းလီၶွပ်ႈၸႂ်တၢင်ႇထိုင် ၸိူဝ်းပီႈၼွင်ႉၸိူဝ်းလႆႈႁၼ် ပွႆးၶျၢဝ်းဝၼ်းၼၼ်ႉၼႃႇ။ ၵွပ်ႈဝႃႈ မိူဝ်ႈလဵဝ်ၵေႃႈ ဝေးလႃး မၼ်းလႆႈထိုင်မႃးယဝ်ႉၼႆလႄႈ ၶႃႈယွၼ်းလိုဝ်ႈဝႆႉၵၼ်ၼႃႇ။ ၶဝ်မွၵ်ႇမိူဝ်း ယူႇလီၵိၼ်ဝၢၼ် ႁဵတ်းၵၢၼ် ၸူမ်းၶႃႈ ပီႈၼွင်ႉၵူႈၵေႃႉ ႁႂ်ႈယူႇလီၵိၼ်ဝၢၼ် လွတ်ႈၽေးလွတ်ႈၶဵၼ် မႂ်ႇသုင်ၶႃႈ ယွၼ်းလိုဝ်ႈဝႆႉၵၼ်ၼႃႇၶႃႈ မႂ်ႇသုင်ၵူႈၵေႃႉၶႃႈ။